ܚܙܝܢ̈ܐ ܡܝܩܪ̈ܐ، ܒܟܠ ܕܘܟܐ ܕܝܬܘܢ، ܫܠܡܐ ܘܚܘܒܐ ܘܐܝܩܪܐ ܡܢܝ ܡܩܒܠܘܢ، ܥܡ ܣܒܪܐ ܕܗܘܝܬܘܢ ܒܟܠ ܛܒܬܐ ܘܒܣܝܡܘܬܐ. ܚܕܐ ܓܗܐ ܐܚܪܬܐ ܒܗܘܝܐ ܝܘܢ ܡܢܘܟܘܢ ܘܐܗܐ ܚܠܩܬܐ ܚܕܬܐ ܡܢ ܚܘܪܙܐ ܫܒܘܥܝܐ ܣܘܘܕܐ ܕܩܢܝܐ، حديث القلم، ܕܒܐܬܝܐ ܝܠܗ ܐܠܘܟܘܢ ܡܢ ܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ ܓܘ ܫܒܟܐ ܕܝܘܕܥܐ ܥܝܪܩܝܐ. ܣܪܢܐ، محور، ܕܐܗܐ ܚܘܪܙܐ ܝܠܗ ܐܝܟ ܕܝܕܥܝܬܘܢ، ܕܡܓܒܚ ܚܕ ܟܬܒܐ ܝܢ ܒܘܫ ܙܘܕܐ ܓܘ ܚܕ ܓܓܠܐ ܦܪܝܫܐ ܡܢ ܓܓܠ̈ܐ ܕܚܝܘܬܐ، ܘܡܐܪܚܢܚ، نضيف، ܟܬܘܒܐ ܐܘ ܣܝܘܡܐ ܕܐܗܐ ܟܬܒܐ ܩܕ ܡܢܗܪ، يشرح، ܒܘܬ ܕܝܗ. ܓܘ ܚܠܩܬܐ ܕܐܕܝܘܡ ܐܝܬܠܢ ܚܕ ܟܬܒܐ ܒܗܘܐ ܐܣܝܐ، الأساس، ܓܘ ܕܐܗܐ ܚܠܩܬܐ، ܐܝܢܐ ܥܡ ܕܐܗܐ ܐܝܬܠܢ ܬܪܝ ܟܬܒ̈ܐ ܐܚܪ̈ܢܐ، ܐܝܢܐ ܗܪ ܕܗܘ ܟܬܘܒܐ ܕܝܠܗ ܐܪܚܐ ܡܝܩܪܐ ܥܡܢ ܐܕܝܘܡ. ܟܬܒܐ ܕܗܘܐ ܣܪܢܐ ܕܐܗܐ ܚܠܩܬܐ ܝܠܗ ܒܠܫܢܐ ܥܪܒܝܐ، ܫܡܐ ܕܝܗ ومرت الأيام. ܚܒܝܫܬܐ، مضامين ܕܝܗ ܝܠܗ ܚܕ ܡܢܝܢܐ، ܚܕ ܟܘܢܫܐ، ܚܕ مجموعة ܡܢ ܡܡܠܠ̈ܐ، مقالات، ܕܟܬܘܒܐ ܦܪܝܣܐ ܝܠܗ ܠܐܢܝ مقالات ܓܘ ܚܕܟܡܐ ܣܦܪܙܒܢ̈ܐ ܘܡܓܠ̈ܐ ܡܫܚܠܦ̈ܐ، ܒܬܪ ܗܕܟ ܩܡ ܟܦܫ ܠܗܘܢ ܓܘ ܕܐܗܐ ܟܬܒܐ. ܗܪ ܗܕܟ ܐܝܬܢ ܚܕ ܟܬܒܐ ܐܚܪܢܐ ܝܠܗ ܒܠܫܢܐ ܩܘܪܕܝܐ، ܬܚܘܬ ܕܗܘ ܫܡܐ ܗܪ ܐܘܢ، لەگەڵ ڕۆژگاردا، ܝܥܢܝ ومرت الأيام، ܐܝܢܐ مع الأيام. مع الأيام، ܐܝܢܐ ܝܠܗ ܒܠܫܢܐ ܩܘܪܕܝܐ، ܚܕܟܡܐ ܡܡܠܠ̈ܐ ܐܚܪ̈ܢܐ، مقالات ܒܠܫܢܐ ܩܘܪܕܝܐ ܦܪܝܣܐ ܓܘ ܣܦܪܙܒܢ̈ܐ ܘܡܓܠ̈ܐ ܡܫܚܠܦ̈ܐ. ܐܪܚܢ ܕܐܗܐ ܚܠܩܬܐ ܘܟܬܘܒܐ ܕܐܢܝ ܟܬܒ̈ܐ ܐܦ ܐܝܬܠܗ ܚܕ ܟܬܒܐ ܐܚܪܢܐ ܕܝܠܗ تاريخ الحزب الشيوعي في عنكاوا، من ضمن ܕمؤلفات ܕܝܗ. ܬܝܡܘܢ ܥܡܝ ܚܙܝܢ̈ܐ ܡܝܩܪ̈ܐ، ܡܩܒܠܚ ܒܪܒܐ ܐܝܩܪܐ ܘܚܘܒܐ ܩܐ ܐܪܚܐ ܕܐܗܐ ܚܠܩܬܐ، ܚܕ ܡܚܦܛܢܐ ܡܕܝܢܝܐ، ناشط مدني، ܘܚܕ ܟܬܘܒܐ ܡܝܩܪܐ ܗܘ ܕܝܠܗ ܪܒܝ عبد المسيح سلمان سور. ܒܟܠ ܐܝܩܪܐ ܡܩܒܠܚ ܠܘܟ. ܒܫܝܢܐ ܪܒܝ ܥܙܝܙܐ. ܒܣܝܡܐ، وشكرا ܬܐ دعوتوكم ܐܠܝ، وأنا ܟܒܝܪܐ ممنون ومستعدين ܡܐ ܕܒܩܪܝܬܘܢ ܡܢܝ، يا أهلا وسهلا. ܗܘܝܬ ܒܣܝܡܐ ܪܒܝ ܡܝܩܪܐ، ܐܚܢܢ ܐܝܬܠܢ ܐܝܩܪܐ ܘܬܘܕܝ ܣܓܝ ܕܓܪܫ ܠܘܟ ܟܟ ܚܕ ܓܗܘܐ ܕܐܬܐ ܠܘܟ ܐܟܐ ܠܐܣܬܘܕܝܘ. بالعكس. ܪܒܝ ܥܙܝܙܐ، ܐܢܐ ܐܝܟ ܕܚܙܐ ܠܘܟ ܡܘܕܟܪܝ ܩܐ ܚܙܝܢ̈ܐ ܡܝܩܪ̈ܐ ܒܘܬ ܕܐܢܝ ܟܬܒ̈ܐ، ܝܥܢܝ ܣܗܡܐ ܙܘܕܐ ܕܝܗ ܐܝܟ ܕܒܚܙܝܐ ܝܬܘܢ ܚܙܝܢ̈ܐ ܚܒܝܒ̈ܐ ܝܠܗܘܢ ܡܢ ܓܘܫܡܐ ܡܨܚ ܐܡܪܚ ܡܨܥܝܐ، ܘتركيز ܕܝܢ ܒܬ ܗܘܐ ܠܕܐܘܐ ܟܬܒܐ ومرت الأيام، ܗܘ ܕܝܠܗ ܚܕ ܡܢܝܢܐ، ܚܕ عدد ܡܢ ܡܠܘܐ̈ܐ. ܒܣܝܡܘܬܐ ܕܗܕܟܐ ܚܠܩܝܬ̈ܐ ܡܘܕܝ ܝܠܗ؟ أكيد ܐܢܝ ܡܠܘܐ̈ܐ ܒܗܘܝ ܒܚܕܟܡܐ مجالات ܦܪ̈ܝܫܐ، مختلفة. ܩܐ ܒܘܬ ܗܕܟܐ ܛܠܒܚ ܡܢ ܐܪܚܐ ܕܡܚܟܐ ܠܢ ܒܣ ܘܡܢܗܪ ܒܣ. ܐܚܟܝ ܪܒܝ، ܝܥܢܝ سياق ܕܐܘܐ ܚܘܪܙܐ ܕܝܝ، ܩܕܡ ܕܡܫܪܚ، ܩܪܒܚ ܝܢ ܩܪܒܢܚ، نتقرب ܢܝܚܐ ܒܢܝܚܐ ܡܢ تفاصيل ܕܐܢܝ ܟܬܒ̈ܐ، ܟܐ ܛܠܒܢ ܡܢ ܐܪܚܐ، ܝܥܢܝ ܡܩܕܡ ܚܕ ܡܢܕܝ ܒܘܬ ܚܝܘܬܐ ܕܝܗ، يعني سيرته الحياتية وأيضا سيرته الأدبية أو المهنية ܐܢ ܟܒܥܐ، ܬܐ ܚܙܝܢ̈ܐ ܡܝܩܪ̈ܐ، ܐܢ ܠܐ ܗܘܝܐ زحمة ܠܡܝܩܪܘܬܘܟ ܪܒܝ. ܟܐ ܫܟܪܢܘܟ أستاذ سليمان. طبعا ܐܢܐ ܫܡܝ عبد المسيح سلمان سور. ܟܠ ܐܝܩܪܐ. مواليد 1942، ܡܕܝܢܬܐ ܕܟܘܝ، كوي سنجق. ܚܝܐ ܝܪܝܟܐ. ܟܡܠ ܠܝ مدرسة ابتدائي وإعدادية قسم العلمي ܗܪ ܓܘ ܟܘܝ. وجامعية ܓܘ جامعة الموصل، كلية الزراعة والغابات، قسم الغابات. ܟܘܬ ܡܚܠܨ ܠܝ ܫܢܬܐ ܕ70، تعيين ܦܝܫ ܠܝ ܒܐܪܒܝܠ، مركز أبحاث الغابات. ܘܚܙܐ ܠܝ دورة صناعة الأخشاب ܓܘ ܕبريطانيا. ܕܪܝ ܗܘܐ واستمرار ܥܒܕ ܠܗ ܓܘ دائرة حول ܫܢܬܐ ܕ1990. 1990 قانون ܕتفرغ زراعي ܐܝܬ ܗܘܐ. تقديم ܥܒܕ ܠܝ، 43 ܠܝ تفرغ ܥܒܕ ܠܝ، ܘܓܙ ܠܝ ܡܢ دائرة. ܘܒܗܠ ܗܡ 15 ܫܢ̈ܐ ܒܘܫ خدمة ܐܝܬ ܗܘܐ ܠܝ. ܘܥܒܕ 15 ܫܢ̈ܐ ܘܒܠܝܠ خدمة ܗܘܐ ܠܝ وتفرغ ܥܒܕ ܗܘܐ، تقاعد ܦܐܫ ܗܘܐ. وهكذا تقاعد ܦܝܫ ܠܝ، ܒܣ ܓܘ ܚܕ راتب ܢܘܩܨܢܐ، ܟܐ 15 ܫܢ̈ܐ ܠܐ ܝܗܘܐ ܟܒܝܪܐ. ܘحول ܕܐܗܐ كمتقاعد اعتيادي ܝܬܝܒܐ ܝܘܚ ܠܒܝܬܐ وتمام. ܐܝ ܪܒܝ، ܐܠܗܐ ܝܗܒܠܘܟ ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ. ܠܐ، ܐܢܐ ܒܥܝܢ ܐܡܪܢ ܐܦ ܒܬܪ ܡܐ ܕܡܝܩܪܘܬܘܟ ܦܠܝܛܐ تقاعد ܠܐ ܝܘܬ ܝܬܝܒܐ ܓܘ ܒܝܬܐ. ܝܥܢܝ ܐܢܐ ܡܚܘܕܪܐ ܝܘܢ ܩܐ ܕܐܝܐ حلقة. مهم ܐܚܢܝ تفرغ ܥܒܕ ܠܢ. ܘܐܪܐ ܫܩܠ ܠܢ على أساس ܥܒܕܚ ܠܗ مشاريع. ܒܣ ܦܝܫܠܗ ܟܡ ܥܒܕ ܠܗ ܩܪܒܐ، ܠܐ سلف ܐܝܬ ܗܘܐ ܘܠܐ على سلفة ܠܐ ܝܗܒܠ ܗܘܐ ܟܡ ܡܢܕܝ ܠܐ ܫܩܠܗ. ܐܪܐ ܓܘܢܝ ܦܝܫܠܗ استفادة ܠܐ ܥܒܕ ܠܢ ܡܢܗ، ܗܠ ܕܐܓܐ ܐܝܢܐ ܐܢܐ ܢܝܫܐ، ܝܥܢܝ، غاية ܕܐܝܐ ܡܢܗܪܬܐ ܕܝܝ إنه ܒܬܪ ܦܠܛ ܠܘܟ تقاعد ܠܐ ܝܘܬ ܐܚܟܝ ܝܬܝܒܐ ܒܒܝܬܐ. ܣܒܒ ܝܕܥܢ ܗܘܝܐ ܝܘܬ ܟܡܐ ܫܢ̈ܐ ܐܝܟ ܪܫܐ، ܐܝܟ رئيس ܕܣܝܥܬܐ ܡܕܒܪܢܬܐ، الهيئة الإدارية لمنتدى ܐܝ ܚܕ ܡܢܕܝ ܐܚܪܢܐ ܝܠܗ، المتقاعدين في عنكاوة، ܝܥܢܝ استمريت إنه ܥܒܘܕܐ. ܘܐܦ ܥܒܝܪܐ ܓܘ ܚܩܠܐ ܕܓܠܝܘܢܘܬܐ ܘܝܘܕܥܐ، جنابك، ܝܥܢܝ، دخلت حقل الصحافة والإعلام ܘܟܬܝܒܐ مقالات ܓܘ، ܐܡܪܚ ܣܦܪܙܒܢܐ ܕܒܝܬ ܥܢܟܒܐ، ܕܢܦܩܐ ܡܢ ܟܢܘܫܬܐ ܕܡܪܕܘܬܐ ܟܠܕܝܬܐ، ܓܘ ܣܦܪܙܒܢܐ ܕܡܪܕܘܬܐ، ܕܢܦܩܐ ܡܢ المديرية العامة للثقافة والسريان. فܐܦ ܐܢܐ ܒܥܝܚ ܟܠܚ ܓܒܝܗܝ ܚܕܟܡܐ ܪܒܝ. ܐܝܟ رئيس منتدى عنكاوة، منتدى المتقاعدين في عنكاوة. ܐܘܐ ܢܣܝܘܢܐ، ܐܝܐ تجربة، ܝܥܢܝ ماذا أضافت ܓܘ ܚܝܘܬܘܟ ܪܒܝ؟ وبعدين ܝܥܢܝ ܪܒܝ ܝܕܥܚ ܝܥܢܝ ما ܝܗܘܐ دور ܕܐܘܐ منتدى في مؤسسات المجتمع المدني ܓܘ ܥܢܟܒܐ، وأيضا ماذا قدم ܩܐ شريحة المتقاعدين؟ ܫܢܬܐ 2007، ܬܚܡܢܢ المتقاعدين ܚܕ ܡܢܕܝ، ܚܕ ܕܘܟܐ ܚܙܘܚ ܬܐ متقاعدين ܒܥܢܟܒܐ. ܘܝܠܗ ܚܕ شريحة محترمة وتستحق كل تقدير. ܝܥܢܝ، مشكلة ܐܝܬ ܗܘܐ ܠܢ ܡܢ متقاعدين، ܬܝ ܚܢܢ̈ܐ ܠܐ ܒܓܝܬ ܘܕ ܡܢ ازدحام ܘܓܓܪܐ ܫܬܝܐ ܘܠܟܬܐ ܕܠܡܘܡܐ. على كل فكرة ܐܬܐ ܠܗ، ܚܕ هيئة تأسيسية تشكيل ܥܒܕ ܠܢ، ܐܢܐ ܡܢ ضمنه ܝܢ ܗܘܐ. ܠܝ ܡܐ ܥܒܕܚ، ܡܐ ܠܐ ܥܒܕܚ، والله ܝܙܠܢ ܠܝ ܪܒܝ ܣܪܟܝܣ. ܡܝܩܪܐ ܣܪܓܝܣ ܐܓܐܓܢ. ܪܒܝ ܣܪܟܝܣ، ܐܝ مقر ܕܐܗܐ ܟܡ ܝܗܒܠ ܠܗ هدية ܛܠܢ. ܘܟܡ ܕܥܡ ܠܢ ܓܘ ܙܘܙ̈ܐ، ܘܟܠܗ تأثيث ܟܡ ܥܒܕܚ ܠܗ بأحسن وجه. ܪܒܐ ܨܦܝܝ. مناسبة ܦܬܚܬܐ ܕܐܝ ܕܘܟܐ ܒܣܝܡܬܐ ܬܐ متقاعدين ܟܒܝܪܐ ܟܐ ܐܡܪܚ ܠܘܟܘܢ ܒܫܝܢܐ ܐܬܐ ܠܘܟܘܢ، ܘܟܛܠܒܚ ܚܕ ܙܒܢܐ ܒܣܝܡܐ ܩܕܚ ܠܗ ܒܚܕܕܐ افتتاح ܕܐܝ ܝܘܡܐ ܒܣܝܡܐ. فܐܬܐ ܠܗܘܢ متقاعدين ܓܘ مئات، ܒܘܫ ܡܢ 700، 800 نفر ܦܝܫ ܠܗܘܢ أعضاء ܓܘ نادي. طبعا ܡܐ خدمات التقديم ܥܒܕ ܠܢ ܛܠܗ، ܟܠ ܡܢܕܝ. سفرات ܥܒܕܚ ܗܘܐ ܛܠܗ، ܫܢܬܐ ܐܪܒܥܐ ܚܡܫܐ سفرة ܥܒܕܚ ܗܘܐ ܛܠܗ، ܐܪܒܥܐ ܚܡܫܐ منشآت ܥܪܘܚ ܗܘܐ عوائلي، وحفلات ܥܒܕܚ ܗܘܐ ܛܠܗ. وبالأخير، متقاعد دائما محتاج ܕܪܡܢܢ̈ܐ ܝܠܗ، محتاج ܕܚܣܚܢ̈ܐ ܝܠܗ، محتاج ܕدكتور ܝܠܗ. رعاية صحية. ܩܡ ܠܢ ܡܐ ܥܒܕ ܠܢ؟ ܚܕ صندوق ܕرعاية متقاعدين ܦܬܚ ܠܢ. ܟܠ متقاعدين تبرع ܕܪܐ ܠܗ ܒصندوقܐ. مساعدة ܕܐܢܝ ܕܥܒܕܚ ܗܘܐ، ܘܚܕ عمليات ܥܒܕ ܠܗ، ܚܕ محتاج ܝܗܘܐ، مساعدة ܥܒܕܚ ܗܘܐ، ܝܥܢܝ ܚܕ ܡܢܕܝ كبيرة ܒܙ ܥܒܕ ܠܢ. ܒܣ، طبعا ܐܢܐ ܓܘ ܬܪܝ دورة عضو ܕهيئة إدارية ܝܘܢ، ܓܘ دورة ܬܠܬܐ ܦܝܫ ܠܝ رئيس، رئيس إداري. ܚܘܠ انتخابات ܕܚܪܝܬܐ، ܐܝܬܪ ܐܢܐ ܓܢܝ ܠܐ ܟܡ ܪܫܚܢ ܠܗ ܘܒܣ ܐܡܪ ܒܐܟܠ ܠܗ ܐܬܝ. وهكذا دكتور، ܒܣ ܒܝܠܗ أعضاء ܢܩܨ ܠܗܘܢ كبيرة ܕܢܩܝܨܐ، سبب حالة اقتصادي ܠܐ ܝܬܡ، ܠܐ ܟܐܬܝ سفرات، ܠܐ حفلات ܦܝܫܢ، ܠܐ ܟܡ ܡܢܕܝ، ܝܥܢܝ ܚܕ وضع ܠܐ ܝܥܢܝ قصة ܝܠܗ في تراجع نسبي بسبب الظروف. أكيد، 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 ܝܠܗ ܚܕ ܡܢܕܝ عام ܓܘܢܝܐ ܝܠܗ ܐܘܐ. ܐܝܢܐ ܪܒܝ ܡܢ ܕܐܝܐ ܡܚܟܝܬܘܟ إنه فعلا ܥܒܝܕܐ ܝܠܗ ܫܘܠܐ، ܝܥܢܝ سفرة ܟܘܕܝ، سفرة ܥܒܕܚ ܗܘܐ ܒܝ ܚܪܝܬܐ، ܡܢ ܐܪܒܥܐ منشأة، 120 نفر، 200 نفر، ܕܐ 30 نفر ܟܐܬܝ، مثلا. عوائل ܠܐ ܟܐܬܝ. ܐܝܓܗ ܕܗܘܝ، ܝܥܢܝ، ܐܗܘܠܬܐ ܠܐ ܪܒܐ ܟܝܢܝܐ طبيعية، أكيد ܡܐܬܪܐ ܪܒܝ ܡܝܩܪܐ ܠܟܠ مجالات، ܝܥܢܝ، فܐܘܐ ܚܕ ܡܢܕܝ طبيعي ܟܝܢܝܐ ܝܠܗ. ܒܐܝ فترة ܐܢܐ ܡܐ ܥܒܕ ܠܝ، ܐܢܐ ܓܢܝ مشغول ܟܡ ܥܒܕܢ ܓܘ ܟܬܒܐ. ܟܬܒܬܐ ܒܣܡܐ ܓܢܘܟ. خاصة ܓܘ منتدى المتقاعدين العائلي، غرفة ܐܝܬ ܗܘܐ ܠܢ ܬܡܐ، ܝܬܒܢ ܗܘܐ ܡܢ ܚܫܟܐ، ܝܘܡܐ 3 ساعات، 4 ساعات، 5 ساعات ܟܬܒܢ ܗܘܐ. فܐܢܐ إنتاج ܕܟܬܒܝ من مقالات، من تأليف، من ܐܝܐ ܟܠܗ ܓܘ منتدى المتقاعدين استفادة كبيرة. ܪܒܐ ܨܦܝܝ، ܐܦ ܐܝܐ ܝܗܘܐ ܚܕ ܡܢܕܝ ܟܡ نشرن طبعا مقالات كبيرة ܢܫܪܝ ܓܘ بيت عنكاوا، حوالي ܚܕ عمود ܐܝܬ ܗܘܐ ܠܝ حديث الناس. حديث الناس. حديث الناس عمود ܐܝܬ ܗܘܐ ܠܝ 73 ܗܠ آخر جريدة. ܐܢܐ مقالات ܐܝܬ ܗܘܐ ܓܘܗ. بعدين ܪܕܝܐ ܟܠܕܝܐ. ܗܡ ܡܓܠܬܐ ܕܪܕܝܐ ܟܠܕܝܐ، ܗܡ جمعية ܟܢܘܫܬܐ ܕܡܪܕܘܬܐ ܟܠܕܝܬܐ، ܗܐ. ܦܠܛܐ ܗܘܐ ܠܗ كبيرة ܐܝܬ ܠܝ. صفحة ܟܠܕܘ ܐܫܘܪ مقالات ܟܬܝܒܐ ܝܘܢ ܓܘ صفحة ܟܠܕܘ ܐܫܘܪ، ܚܕ صفحة ܝܠܗ ܓܘ ܪܓܝ كردستان. ܘܡܢ مقالات ܐܝܬ ܠܝ ܓܘ فكر المسيحي ܗܡ في نفس الوقت، وهكذا. ܓܘ صوت الخوش ܐܝܬ ܠܝ ܬܪܝ ܬܠܬܐ مقالة ܟܬܝܒܐ ܝܘܢ، ܟܠܗ جميع ܝܘܢ ܓܘ ܕܐܘܐ ܟܬܒܐ، ܐܘ ܕܝܠܗ محور ܚܠܩܬܐ ومرت الأيام، ܟܠܗ جميع ܝܘܢ ܒܬ ܟܬܝܒܐ ܝܘܢ، ܗܠ ܣܟܠܝ، ܟܡ ܫܒܩܢ ܐܟܐ. ܟܡ ܕܪܬ ܫܡܗ ومرت الأيام. ومرت الأيام. وهكذا بالنسبة ܠكردي. ܠܫܢܐ ܩܘܪܕܝܐ. ܠܫܢܐ ܩܘܪܕܝܐ ܟܬܒ ܠܝ نفس الحالة. ܚܕ مجلة ܐܝܬ ܠܗ ܟܘܝ، ككون، ܬܡܐ كبيرة ܟܬܒ ܠܝ، ܚܪܬܐ المجلات ܐܚܪܢܐ وجرايد ܐܚܪܢܐ ܟܬܒ ܠܝ، ܗܡ ܫܡܐ ܘܟܡ ܕܪܢ ܠܗ ܓܪ ܪܘܫܓܪܕܐ، يعني مع الأيام. مع الأيام. ܟܠܗ مقالاتي ܠܐ ܦܝܫܐ ܣܟܝܪ̈ܐ. ܪܒܐ ܨܦܝܝ، ܚܕ ܫܘܠܐ ܪܒܐ ܛܒܐ ܝܘܬ ܥܒܝܕܐ. طبعا، ܐܝ. ܪܒܝ ܡܝܩܪܐ، ܐܝܐ ܝܠܗ ܐܢܢܩܝܘܬܐ ܕܟܬܒܐ ܛܪܦܝܐ، الكتاب الورقي، ܦܝܫܢܐ ܝܠܗ، وتوثيق ܘܫܛܪܬܐ. يعني ܕܐܗܐ ܐܚܢܝ ܕܐܟ ܕܟܐܡܪܝ تكنولوجيا ܐܟܡܐ تقدم ܥܒܕ، تعويض ܟܬܒܐ ܠܐ ܟܐ ܥܒܕ. ܟܬܒܐ ܐܢ ܗܘܐ ܠܗ فرصة ܓܘ نهاية ܕܐܝܐ ܬܦܩܬܐ ܒܚܟܘܟ قصة ܒܘܬ ܕܐܘܐ موضوع. ܪܒܝ، ܗܪ ܓܘ ܕܐܘܐ مجال ܕܐܢܐ ܟܬܝܒ̈ܬܐ ܕܝܘܬ ܒܟܬܒܐ ܠܗ، ܘܐܢܐ ܩܡ ܬܚܪܬܗ ܡܝܩܪܘܬܘܟ ܐܝܟܐ ܘܐܝܟܐ ܘܐܝܟܐ ܕܟܬܝܒܐ. تحديدا ܦܪܝܫܐܝܬ ܓܘ ܣܦܪܙܒܢܐ ܕܒܝܬ ܥܢܟܒܐ، ܘܐܡܝܪܘܟ ܫܡܐ ܕܥܡܘܕܐ ܕܟܬܒܬ ܗܘܐ ܠܗ حديث الناس. ܝܥܢܝ ܡܢ ܫܡܐ ܕܥܡܘܕܐ ܐܢܐ ܕܐ أستنتج إنه ܫܡܥܬ ܗܘܐ ܡܝ ܝܠܗ ܒܪܝܐ ܓܘ ܥܡܐ، ܫܡܥܬ ܗܘܐ ܡܢ ܐܢܫ̈ܐ ܡܐ ܐܝܬܢ نواقص، ܡܐ ܐܝܬܢ حاجات، ܚܫܒܢ ܘكنت تعكسها ܓܘ مقال. ܗܕܟ ܝܗܘܐ؟ ܟܠܗ ܟܡ ܟܬܒ ܠܗ. ܗܕܟ ܝܗܘܐ، ܝܥܢܝ معاناة أو حاجات الناس. ܝܥܢܝ كبيرة ܚܙܝ ܗܘܐ ܠܝ، ܐܡܪܝ ܗܘܐ أول ما جريدة ܦܬܚܚ ܠܗ، ܓܪܓ ܚܙܚ ܐܘܐ عمود. ܒܣ العمود آخر، ܓܘ آخر صفحة ܐܝܬ ܗܘܐ ܠܗ ܫܘܦܐ، إذا فعلا شهرة ܥܒܕ ܗܘܐ ܠܗ ܐܝ عمود. ܘܐܦ ܝܗܘܐ ܚܕ ܫܘܠܐ ܝܥܢܝ ܠܐ ܛܒܐ. ܫܒܩ ܠܝ مشاكل ܕܥܢܟܒܐ ܠܐ ܟܡ ܬܚܪܢ ܠܗ. ܡܬܝ ܗܘܐ ܛܠܝ، ܐܝ ܐܝܬܠܢ نقص، ܐܝ ܐܝܬܠܢ نقص، ܐܢܝ ܥܒܕܢ ܗܘܐ ܠܗ مقالة ܘنشر ܗܘܐ ܠܗ. ܐܘܐ ܝܠܗ دور الصحافة والإعلام ܪܒܝ. ܚܕ ܡܢ أدوار الصحافة والإعلام ܗܘܐ صوت الشارع، صوت الشعب، صوت المواطن. ܒܣܡܐ ܓܢܘܟ ܪܒܝ، ܚܝܪ. ܚܘܠܡܢܐ ܛܒܐ ܘܚܝܪ ܝܪܝܟܐ. ܗܕܐ ܢܝܚܐ ܒܢܝܚܐ ܒܐܬܚ ܠܕܐܢܐ ܟܬܒ̈ܐ. ܪܒܝ، ܐܚܢܢ ܐܡܝܪܢ ܐܘܐ ومرت الأيام ܒܗܘܐ الأساس ܚܟܘܟ ܒܣ. ܐܝܢܐ ܐܝܟ ܕܐܡܪܝ ܒܠܫܢܐ ܥܪܒܝܐ نعرج، ܟܠ ܚܕ ܒܚܕ دقيقة ܬܪܝ. ܗܕܐ ܐܘܐ ܐܢܐ ܚܙܢ ܪܬܡܝ ܕܘܣ ܝܠܗ ܠܓܠ ܪܘܫܓܪܕܐ، مع الأيام. مع الأيام. مقالات ܕܝܠܗ ܓܘ ܕܝܗ ܒܐܡܐ مواضيع ܝܗܘܐ، يعني تناولت ماذا بشكل عام؟ يعني بشكل عام ܐܢܐ ܟܬܝܒܐ ܝܘܢ مثلا ܓܘ مجلة ككون، التعايش. ܒܘܬ تعايش. التعايش في كردستان مثلا، كبيرة ܚܕ ܡܢܕܝ مهم ܝܠܗ. ܡܢܕܝ ܐܚܪܢܐ؟ ܪܫ، ܐܕܝܐ ܗܢ ܟܬܒ ܠܝ ܓܘ ܕككون، ܐܘ ܦܝܘܝ مێژوو لەبیری ناکات، يعني هذا الشخص اللي التاريخ ما ينساه، ܪܫ غاندي ܟܬܒ ܠܝ. ܪܒܐ ܨܦܝܝ. عفوا، يعني ܪܫ، ܫܡܗ ܡܐ ܝܠܗ؟ جنوب أفريقيا. نيلسون مانديلا. نيلسون مانديلا. نيلسون مانديلا، ܗܐ. ܝܗܘܐ مناضل ܐܚܪܢܐ ضد العنصرية، ܘ27 ܫܢ̈ܐ ܗܘܝܐ ܝܠܗ ܓܘ ܪܫ ܣܘܪܝܐ ܕܟܘܝ ܟܬܒ ܠܝ، ܪܫ ܝܗܘܕܝ̈ܐ ܕܟܘܝ ܟܬܒ ܠܝ. ܪܒܐ ܨܦܝܝ. وهكذا، يعني كبيرة ܡܢܕܝܢ̈ܐ ܐܚܪܢܐ ܟܬܒ ܠܝ. ܡܨܬ ܐܡܪܬ ܠܝ ܪܒܝ ܡܬܚܐ فترة مقالات ܕܝܢܐ ܓܘ ܕܐܘܐ ܟܬܒܐ ܡܢ ܐܝܡܐ ܫܢܬܐ ܠܐܝܡܐ ܫܢܬܐ تقريبا ܩܕ ܝܕܥܚ، ܝܥܢܝ 80 ܘ90 ܝܢ ܕܐܗܢ 2005 ܘ10، ܡܘܕܝ فترة ܝܗܘܐ ܟܬܒܬ ܗܘܐ ܠܗܘܢ ܐܢܐ مقالات؟ ܗܝ فترة ܩܡ 10، 15 ܫܢ̈ܐ. ܝܥܢܝ ܕܐܗܢ، ܝܥܢܝ ܚܕܬܐ، ܠܐ ܡܢ 70 ܘ80. ܩܡ 10 ܫܢ̈ܐ، ܘܐܝܐ ܡܓܠܬܐ ܕܒܐܡܪܐ ܕܓܘܗ، ܝܥܢܝ ܡܝ ܗܘܐ ܫܡܐ مجلة ܕܢܫܪܐ ܗܘܐ ܠܗ؟ ككون. ܐܝܟܐ ܦܪܣܐ ܗܘܐ؟ ܓܘ ܟܘܝ؟ ܓܘ ܟܘܝ ܦܪܣܐ ܗܘܐ. ككون ܡܐ ܝܠܗ ككون؟ ܚܕ ܬܠܐ ܝܠܗ. ܩܫܠܐ ܕܟܘܝ ܓܪܓ ܗܘܬ ܚܙܝܐ. ܩܫܠܐ، ܩܫܠܐ، ܗܐ. ܪܫ ܐܝ ܬܠܐ ܝܠܗ، ܐܝ ܬܠܐ ܟܐܡܪܝ ككون. ܪܒܐ ܨܦܝܝ. ܐܢ ܢܩܠܐ ܗܝ مجلة ܒܫܡܐ ܕܐܝ ككون ܝܗܘܐ. طبعا وبدون فرق بين فلان وفلان. كل مقالات نشري ܗܘܐ ܠܗ. ܗܘܝ ܗܘܐ مناسبة. ܝܥܢܝ ܚܕ ܡܢܕܝ ܟܒܝܪܐ ܒܫܐ ܥܒܕܝ ܗܘܐ، ܛܒܐ ܝܗܘܐ. طبعا ܟܘܝ ܥܒܕܝ ܗܘܐ ܠܗ. ܗܝ ܪܒܝ. ܡܘܕܝ ܐܚܪܢܐ ܒܥܝܬ ܐܡܪܬ ܒܘܬ ܕܐܘܐ ܟܬܒܐ؟ والله ܓܘ ܕرێگای کوردستان، جريدة رێگای کوردستان، ܓܘ حزب الشيوعي الكردستاني ܝܠܗ. ܚܕ ܐܫܬܐ ܫܒܥܐ مقالة ܟܬܝܒܐ ܝܢ ܪܫܗ. ܟܒܝܪܐ ܡܢܕܝܢ̈ܐ ܟܬܝܒܐ ܝܢ ܐܝ ܚܕ. وبعدين ܐܢܐ بحدود ܐܫܬܐ محاضرات ܓܘܝܠܐ ܝܢ ܓܘ مختلف المنتديات، جمعية الثقافة الكلدانية، ܓܘ محلية أربيل، ܓܘ مديرية العامة الثقافة السريانية. ܪܒܐ ܨܦܝܝ. ܝܥܢܝ محاضرات ܪܫ إرهاب، ܪܫ بيئة، ܪܫ تعايش، ܪܫ ܟܠ ܡܢܕܝ ܐܢܝ ܗܘܝܠܐ ܝܢ. ܦܐ ܐܢܝ ولو مفروض ܐܢܝ ܩܘܠܝ ܠܗ طبعܢ ܘܥܒܕܢ ܚܕ ܟܬܒܐ ܗܡ. ܛܒܬܐ ܒܗܘܝܐ. ܪܫ ܚܕ ܡܢܕܝ ܡܢܝ ܠܗ ܒܣ ܟܒܝܠܐ ܚܕ ܣܝܘܢܐ ܟܒܝܠܐ. ܛܒܬܐ ܒܗܘܝܐ. ܕܐܫ ܡܘܚ ܩܕܡܝܬܐ ܠܐ ܒܝ ܟܒܝܪܐ ܝܬܘܢ ܩܡ ܟܬܒܐ ܡܢ عمر 5. ܐܠܗܐ ܝܗܒܠܘܟ ܚܘܠܡܢܐ ܛܒܐ ܒܚܝܠܐ ܕܐܠܗܐ ܪܒܝ ܥܙܝܙܐ. ܨܦܝܝ ܪܒܝ، ܐܕܝܐ ܚܙܚ ܐܘܐ ܟܬܒܐ ܐܚܪܢܐ، ܝܥܢܝ ܐܦܢ ܐܢܐ ܐܘܐ ܚܘܪܙܐ ܕܝܝ، ܝܥܢܝ ܠܐ ܝܠܗ ܣܝܣܝܐ، ܐܝܢܐ ܝܥܢܝ ܝܠܗ ܚܕ مؤلف من مؤلفات ܡܝܩܪܘܬܘܟ، ܐܝܩܪܢ ܩܐ ܟܠܗ ܓܒ̈ܐ، ܩܐ ܟܠܗ أحزاب، تاريخ الحزب الشيوعي في عنكاوا، ܝܥܢܝ أكيد ܡܝܩܪܘܬܘܟ ܡܒܝܘܢܐ ܝܘܬ يساري ܒܡܬܚܡܢܬܘܟ، ܘܥܒܝܕܬ ܠܗ ܐܘܐ ܟܬܒܐ، ܓܘܗ ܓܘܗ ضمن فقرات ܕܐܝ حلقة ܚܕ تعريف بسيط ܓܘܗ ܕܝܗ عن ܓܒܐ. ܐܚܢܝ ܚܕ ندوة ܐܝܬ ܗܘܐ ܠܢ ܪܫ ܥܢܟܒܐ، ܪܫ شهداء ܕܥܢܟܒܐ بالذات. شهداء تحديدا، ܐܘܐ موضوع مهم ܝܠܗ. فبالنسبة ܠܥܢܟܒܐ ܪܒܝ ܫܠܝܡܘܢ. ܗܝ ܪܒܝ. ܐܝ ܥܢܟܒܐ ܙܥܘܪܬܐ 25 شهيد ܝܗܒ ܠܗ ܗܘ حزب الشيوعي. ما عدا ܚܕ عائلة كاملة إبادة ܟܡ ܥܒܕܝ ܠܗ عائلة سوران من الاتحاد الوطني الكردستاني. ܝܥܢܝ ܫܘܬܐܣܐ ܝܥܢܝ ܐܝ ܚܕ ܡܢܕܝ، ܚܕ مجزرة كبيرة، ܚܪܘܬܐ ܝܗܘܐ بالنسبة ܠܐܕܝܐ. فܐܢܝ شهداء ܟܡ ܬܚܪܚ ܠܗܘܢ ܬܡܐ. ܝܥܢܝ ܐܡܪܢ حيف ܝܠܗ ܐܝ تاريخ ܦܐܫ ܣܟܝܪܐ. ܡܐ ܥܒܕܚ ܡܐ ܠܐ ܥܒܕܚ. والله ܐܢܐ ܕܘܟܐ ܓܢܝ ܐܡܪܝ ܐܢܐ مناعة ܠܝܬ ܠܝ تاريخ، ܐܝ تاريخ ܟܬܒܢܗ. ܘܒܕܐ ܠܝ ܟܡ ܟܬܒܢܗ ܐܢܝ 25 شهداء ܥܢܟܒܐ، شهداء ܥܢܟܒܐ، سيرة ܕܝܗܝ وصور شخصية. ܐܠܗܐ ܡܪܚܡ ܠܗ، ܐܠܗܐ ܡܚܣܐ ܠܗ. ܐܚܪܢܐ ܪܒܝ ܝܕܥܬ ܝܥܢܝ ܣܗܕܐ ܐܝܬ ܠܗ ܗܘ ܐܝܩܪܐ ܒܘܫ ܪܒܐ ܓܘ مجتمع، ܝܥܢܝ الشهيد صاحب المكانة الأسمى في المجتمع، بذل حياته من أجل قضية. بعدين ܙܘܥܐ ܗܡ ܟܒܝܪܐ شهداء ܘܠܐ. ܐܦ ܙܘܥܐ كحركة ديمقراطية آشورية، ديمقراطية الآشورية وهكذا. ܥܡܐ ܕܝܢ ܪܒܝ، شعب ܕܝܢ ܗܘܝܐ ܝܠܗ مضحي دائما، ܝܥܢܝ بمختلف تنظيماته، مؤسساته، ܝܘܚ ܕܒܚ̈ܐ، ܝܘܚ ܣܗܕ̈ܐ. ܐܘ ܙܐ ܐܚܢܝ مشكلة ܐܝܠܗ. ܝܘܚ شهداء. ܐܝ ضحية ܝܗܒ ܠܢ ولا زال ܠܐ ܝܘܚ ܚܕ. ܘܐܝ ܐܝ مشكلة ܪܒܬܐ ܝܠܗ. ܐܝ ܝܠܗ مشكلة داخلية فعلا موجودة قائمة. ܚܕ مشكلة كبيرة ܪܒܬܐ ܝܠܗ. ܕܐ ܐܝ ܠܫܢܐ ܕܐܚܢܝ ܚܟܘܚ ܡܢܗ ܡܝܠܝ. ܚܕ ܒܐܡܪ ܣܘܪܬ، ܚܕ ܒܐܡܪ ܐܫܘܪܝ، ܚܕ ܒܐܡܪ ܟܠܕܢܝ، ܚܕ ܒܐܡܪ ܣܘܪܝܢܝ. ܚܕ ܡܢ ܘܠܐ. ܐܝܢܐ الأصل واحد ܝܠܗ. أصل واحد. ܡܢ ܡܢܝ ܕܒܩܪܬ ܟܡܪܬ ܐܚܢܝ ܚܕ ܐܘܡܬܐ ܝܘܚ. ܒܫܐ ܒܬܘܠ ܚܕ ܐܘܡܬܐ ܝܘܚ. ܐܝ تسمية قطارية ܡܝܠܗ، ܐܝ ܡܝܠܗ، ܐܝ ܡܝܠܗ. ܐܚܢܝ بالأساس ܐܢ ܩܪܘܚ تاريخا ܐܚܢܝ ܐܪܡܝ ܝܘܚ. حتى طقس ܕܥܕܬܐ ܐܪܡܝ ܝܠܗ. لغة ܦܪܝܣܬܐ ܝܗܘܐ ܪܒܐ ܓܘ ܕܗܘ ܙܒܢܐ، ܓܘ منطقة الآرامية. فطبعا ܡܢ ܐܪܡܝܐ ܐܬܐ ܠܗ سريانية، ܘܐܚܪ ܡܢܕܝ ܐܬܐ ܠܗ ܐܠܢ ܟܡܪܚ ܠܗ ܣܘܪܬ. ܣܘܪܬ. ܐܢܝ ܟܡܪܝ لغة الآشورية، ܐܢܝ ܟܡܪܝ لغة الكلدانية. ܝܐ ܗܕܟ ܠܐ ܝܠܗ. ܘܐܢ ܐܡܪܬ ܓܕܓܪܝ، ܐܝ ܝܠܗ مشكلة ܐܚܢܝ. طالما ܦܬܚ ܠܘܟ ܐܘܐ ܡܠܘܐܐ ܪܒܝ، طالما ܡܠܘܐܐ ܒܣܝܡܐ ܝܠܗ، ܝܥܢܝ ܐܦܢ ܚܕܟܡܐ قصة ܦܠܛܚ ܡܢ ܡܠܘܐܐ. ܐܝܢܐ ܝܥܢܝ ܟܕ ܦܬܚ ܠܘܟ ܐܘܐ ܡܠܘܐܐ، إنه ܐܚܢܝ ܓܪܓ ܗܘܚ ܚܕ، ܩܡܘܕܝ ܫܡܢ̈ܢ ܝܠܗ ܬܠܬܐ ܐܪܒܥܐ، ܩܡܘܕܝ ܠܫܢܢ ܝܠܗ. برأيك ܪܒܝ، برأي ܕܡܝܩܪܘܬܘܟ، برأي جنابكم الكريم، ܡܝ ܝܠܗ ܫܪܝܐ، ܡܝ ܝܠܗ الحل، ܡܝ ܝܠܗ، ܡܐ ܒܥܒܕܚ ܝܥܢܝ؟ حل ܐܝܠܗ ܓܝܙܘܟ ܡܢ ܐܝ تعصب القومي. ܟܒܝܪܐ مهم ܝܠܗ ܐܝ. ܐܢ ܫܩܠܝܐ ܗܘܐ ܗܘܝܐ ܒܣܡܬܐ ܡܚܕܕܐ، ܐܦ ܐܝܐ ܛܒܬܐ ܝܠܗ. ܒܣ ܐܚܢܝ ܐܢܐ ܟܛܠܒܢ ܡܢ مثقفين ܕܐܘܡܬܐ ܟܠܗ، ܐܝ ܗܘܐ ܒܘ اجتياز ܥܒܕܝ ܠܗ ܝܥܢܝ. ܚܝܠܐ ܕܐܠܗܐ، أكيد. ܐܢܐ ܩܠܝ ܥܡ ܩܠܘܟ ܪܒܝ. ܩܐ ܟܠܗ ܪܒܝ ܐܚܢܢ ܛܠܒܚ ܩܐ ܡܘܪܕܢܐ، مثقفي ܕܐܘܡܬܐ، ܛܠܒܚ ܩܐ ܪ̈ܫܢܐ ܕܓܒ̈ܐ ܕܝܢܝ، ܛܠܒܚ ܩܐ ܪ̈ܫܢܐ ܕܥܕܬܐ ܕܝܢܝ، ܪ̈ܫܢܐ ܕمختلف المؤسسات، إنه ܪܚܩܘܚ ܡܢ ܐܢܝܘܬܐ، ܪܚܩܘܚ ܡܢ مصالح خاصة، ܡܓܪܒܘܚ ܠܡܢܕܝ ܕܝܠܗ مشترك ܒܝܢܬܢ، ܒܢܚ ܐܠܗ ܕܝܗ. أكيد ܪܒܝ، ܒܣܡܐ ܓܢܘܟ، ܒܣܝܡܐ ܪܒܐ. ܗܕܝܐ ܒܕܪܚ ܠܗܘ ܟܬܒܐ ܪܒܝ ܥܙܝܙܐ، ܐܢܐ ܚܕ ܓܗܐ ܐܚܪܬܐ ܒܡܚܟܢ ܡܢ جمهور مشاهدين ܚܙܝܢ̈ܐ ܡܝܩܪ̈ܐ، ܐܝܟ ܕܒܚܙܝܐ ܝܬܘܢ ܝܠܗ من الحجم المتوسط، ومرت الأيام، ܫܟܠܐ ܕܝܗ ܓܘ ܩܠܦܐ ܩܕܡܝܐ ܐܝܬܢ ܣܥܬ، ܫܥܬܐ ܣܥܬ، ܝܥܢܝ مرور الزمن ܝܠܗ مرت الأيام. ܓܘ ܩܠܦܐ ܐܚܪܝܐ ܝܠܗ ܚܕ ܡܢܕܝ ܟܪܝܐ ܒܘܬ ܣܝܘܡܐ ܡܝܩܪܐ ܟܬܘܒܐ، ܢܦܠܐ ܝܠܗ ܓܘ ܩܘܪܒܐ 306 ܦܬܘܬ̈ܐ. ܪܒܝ، ܐܢܐ ܝܕܥܢ ܗܕܝܐ فكرة ܕܐܘܐ ܟܬܒܐ إنه ܡܢܝܢܐ ܕܡܡܠܠܐ مقالات ܕܝܘܬ ܟܬܝܒܐ ܠܗ ܓܘ ܡܘܚܬܠܦ ܙܒܢ̈ܐ ܘܡܓܠܐ ܡܫܚܠܦܐ ܩܡ ܓܡܥܬ ܠܗ ܓܘܗ. ܐܝܢܐ ܥܡܐ ܥܡ ܕܐܗܐ ܩܐ ܗܘܝܐ صورة أوضح، ܒܥܝܢ ܒܩܪܢ ܕܐܟܝ ܐܬܐ ܠܗ ܐܝܐ ܬܚܡܢܬܐ، يعني الفكرة كيف تولدت، الحيثيات، يعني ܢܝܫܐ ܕܡܝܩܪܘܬܘܟ، الغاية. الغاية ܡܢ ܐܕܝܐ ܟܬܒܐ، طبعا ܐܢܐ وقت ܕܓܢܐ ܓܘ سبعينات ܚܕܟܡܐ ܡܢܕܝܢ̈ܐ ܗܡ ܟܬܒ ܠܝ ܓܘ غير جرايد، ܒܣ ܟܠܗ ܣܟܪܘ. ܣܘܟܪܘ ܟܠܗ. ܣܘܟܪܘ طبعا، ܠܐ ܝܕܥ ܠܢ ܐܝܟܐ ܙܠܘ، ܘܠܐ ܦܝܫ ܗܘܐ ܠܝ ܒܓܢܝ. ܦܐ ܐܝ ܟܘܬ ܒܕܐ ܠܝ ܟܬܒܐ، ܟܠܗ ܟܡ ܓܡܥܢ ܠܗ ܓܒ ܓܢܝ، يعني ܠܐ ܫܒܩ ܠܝ ܦܣܝ ܦܣܝ، خاصة ܟܠ جريدة ܦܠܛܐ ܗܘܐ ܫܩܠܢ ܗܘܐ نسخة. ܗܠ آخر ܡܢܕܝ ܟܐ ܚܠܨ ܠܗ، ܬܚܡܢܝ ܐܡܝܪܝ ܐܢܝ ܡܐ ܥܒܕܢ، ܠܐ ܥܒܕܢ ܠܗ ܚܕ ܟܬܒܐ. وفعلا ܒܕܐ ܠܝ، ܚܕ ܪܐ ܠܝ ܓܘ ܟܠܗ ܟܡ طابع ܠܝ ܠܗ حسب الأصول، ܘܟܡ ܝܗܒܚ ܠܗ ܬܐ مطبعة ܘܦܝܫ ܠܗ ܐܝ ܟܬܒܐ ܦܠܛ ܠܗ. ܪܒܐ ܨܦܝܝ. يعني ܐܝ ܐܢܐ ܠܐܬܝ كبيرة، كبيرة عزيزة ܝܠܗ. ܣܒܒ ܐܢ ܡܢܕܝܢ̈ܐ ܕܟܬܒ ܠܝ ܘܐܝ جهود ܕܥܒܕ ܠܝ ܠܐ ܙܠܗ بلاش. ܐܬܐ ܠܗ ܟܠܗ ܕܪܝܐ. وهكذا بالنسبة مقالات الكردي. نفس ܕܒܕܝ. ܨܦܝܝ ܪܒܝ، ܐܝܟ ܕܝܬ ܗܘܐ محضور ܠܗ ܩܐ طبع، ܡܐ ܐܝܬ ܗܘܐ، يعني ܐܝܬ ܗܘܐ ܠܘܟ قصة ܥܣܩܘܬܐ، معوقات، يعني مشكلات، صعوبات، يعني ܐܝ ܝܗܘܐ مقالات جاهزة؟ ܠܐ ܐܝܬ ܗܘܐ ܠܝ، ܒܣ مشكلة ܕܡܐ؟ طبع ܠܐ، مشكلة ܦܪ̈ܐ ܐܝܬ ܗܘܐ ܠܝ. مادية، ܗܐ. ماديا ܐܝܬ ܗܘܐ ܠܝ. ܠܝܬ ܗܘܐ ܫܘ ܚܕ جهة ܠܐ ܝܗܘܐ وضعية كبيرة ܡܢܕܝ، ܐܝܬ ܗܘܐ ܚܕܟܡܐ مساعدات ܐܬܐ ܠܗܘܢ ܛܠܝ ܘܟܡ طبعا ܘܚܪܬܐ ܒܓܢܝ ܦܝܫ طبع ܠܝ. وضع ܕܥܒܕܝ ܚܢܣܐ ܒܫ ܦܝܫ ܠܗ. ܐܝ ܒܓܢܝ ܛܒܝܥܐ ܝܠܗ، ܐܝ ܒܓܢܝ ܒܣ ܒܐܝܡܐ ܫܢܬܐ ܡܘܢܦܩ ܠܘܟ، ܒܐܝܡܐ ܫܢܬܐ ܗܡ ܩܕ ܝܕܥܝ ܚܙܝܢ̈ܢ، ܐܝܡܐ سنة الإصدار؟ ܐܝ 2016، أول ما 2016. ܚܪܬܐ 2022. 22. ܐܝܫ نفس الحالة ܚܫܒܢ، نفس ܐܘܐ 2023 ܪܒܝ، ܘܐܘܐ 2019. ܝܥܢܝ خلال 10 ܫܢ̈ܐ ܕܚܪܝܬܐ. ܘܕܘܟ ܛܠܐ ܚܕ حفل توقيع كتاب، إعلان ܒܘܬ ܕܝܗ، ܡܐ ܝܗܘܐ، ܐܢ ܬܚܪܬ ܡܐ ܝܗܘܐ. ܬܐ ܐܝ ܥܒܕ ܠܢ. ܗܐ، ܬܐ ܕܐܝܐ. ܬܐ ܐܝ ܥܒܕ ܠܢ. ܐܝ ܬܪܝ طبعܐ، ܬܪܝ طبعܐ طبع ܠܘܟ ܡܢ ܬܪܝ طبعܐ، ܟܠ وجبة 500، 500. ܕܐܗܐ ܠܐ ܦܝܫ ܠܗ ܠܝ، ܠܐ، ܐܝ ܟܠ وجبة 500، 500. ܕܐܗܐ ܬܪܝ ܟܬܒ̈ܐ ܦܝܫ ܠܗ ܠܝ. ܚܕ ܟܡܝܐ ܘܢܝ ܛܠܘ ܚܫ ܠܒܝܬܐ. ܝܥܢܝ ܒܣ ܬܪܝ نسخة ܦܝܫܐ، ܚܕ ܡܢ ܩܡ ܥܒܕ ܒܣܝܡܐ ܪܒܝ، ܛܥܢܬ ܡܢܬܐ. ܟܠܗ توزيع ܓܕܘܝܐ. ܛܥܢܬ ܡܢܬܐ. ܘܐܘܐ ܟܡܐ نسخة طبع ܠܘܟ ܡܢܗ ܪܒܝ؟ ܐܝܫ 500. 500. ܐܝܫ ܟܠܗ 500. ܦܘܠܝܬ ܠܗ ܨܦܝܝ، ܝܕܥܬ ܡܛܝܐ ܠܗ ܬܐ ܐܢܫ̈ܐ، ܝܥܢܝ ܥܒܝܕܬ متابعة، ܡܐ ܐܝܬ ܗܘܐ ܒܪܩܐ ܠܗ أصداء، ܐܝܬ ܚܕ ܟܬܝܒܐ ܝܠܗ ܒܣ، ܚܕ ܚܟܐ ܠܗ ܡܢܘܟ ܒܘܬ ܕܝܗ. اعتيادي، اعتيادي. ܟܠܗ ܕܓܕ ܟܘܪܕܝܐ ܟܐܡܪ ܕܣ ܚܘܫܝ. ܕܣ ܚܘܫܝ. ܠܐ ܥܒܕ ܠܗܘܢ ܡܢܝ. ܪܒܐ ܨܦܝܝ ܪܒܝ. ܐܚܢܢ ܗܕܝܐ ܒܥܝܚ ܚܕܟܡܐ ܛܘܦܣ̈ܐ، نماذج، أمثلة من مقالات ܝܠܗ ܓܘ ܕܐܘܐ ܟܬܒܐ. ܐܚܟܝ ܡܘ ܬܘܝܐ ܓܘ ܣܗܡܐ ܕܬܪܝ، الجزء الثاني من ܚܠܩܬܐ، ܫܩܠܘܟ ܚܕ استراحة، فاصل ܙܥܘܪܐ، وبعدين ܕܥܪܚ ܢܟܡܠܘܟ. ܚܙܝܢ̈ܐ ܡܝܩܪ̈ܐ، ܒܬ ܗܘܚ ܥܡ ܚܕ ܦܨܘܠܐ ܟܪܝܐ، ܚܪܬܐ ܒܬ ܕܥܪܚ ܡܢܕܪܫ. ܦܘܫܘܢ ܥܡܢ. ܡܢܕܪܫ ܕܥܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܓܘ ܣܗܡܐ ܬܪܝܢܐ، ܟܕ ܟܬܒܐ ܕܝܠܗ ܣܪܢܐ، محور ܕܝܗ ܝܠܗ ܚܕ ܡܢܝܢܐ، مجموعة مقالات ܦܪܝܣܐ ܓܘ صحف ومجلات مختلفة ܒܠܫܢܐ ܥܪܒܝܐ ܬܚܘܬ ܫܡܐ ومرت الأيام. ܟܬܘܒܐ ܡܝܩܪܐ ܕܝܠܗ ܥܡܢ، ܐܡܪܢ ܡܚܦܛܢܐ ܡܕܝܢܝܐ، ناشط مدني، ܘܟܬܘܒܐ، كاتب، ܪܒܝ عبد المسيح سلمان سور، ܝܢ ܐܡܪܚ عبد المسيح سلمان ܝܠܕܐ، ܚܕ ܐܢܫܐ ܪܒܐ ܡܝܩܪܐ ܝܠܗ، ܐܝܬ ܠܗ ܚܕ عطاء ܝܕܝܥܐ ܓܘ ܟܢܘܫܝܐ. ܓܘܗ ܐܝܬ ܗܘܐ ܠܗ ܚܕ ܟܬܒܐ ܐܚܪܢܐ ܒܠܫܢܐ ܩܘܪܕܝܐ بنفس المعنى، ܦܪܕܚ ܚܕ ܟܬܒܐ ܐܚܪܢܐ ܒܘܬ تاريخ ܕܓܒܐ ܫܘܥܝܐ، ܐܝܢܐ ܘܡܘܢܗܪܢ ܒܘܬ ܕܝܗ ܓܘ ܣܗܡܐ ܩܕܡܝܐ، ܚܕ ܡܢܗܪܬܐ ܟܪܝܬܐ، ܐܝܢܐ ܕܥܪܚ ܠܕܐܘܐ محور. ܪܒܝ ܡܢܕܪܫ ܡܩܒܠܢܘܟ ܒܫܝܢܐ، أيضا ܐܝܬܠܢ ܐܝܩܪܐ ܕܝܘܬ ܡܢܢ ܐܕܝܘܡ. شكرا ܠܘܟ. ܐܚܢܢ ܪܒܝ ܓܘ ܣܗܡܐ ܩܕܡܝܐ ܡܘܚܟܐ ܠܢ ܒܘܬ سيرة ذاتية ܕܡܝܩܪܘܬܘܟ، بعدين ܒܘܬ ܕܐܢܝ ܟܬܒ̈ܐ، بعض الشروحات، وتحديدا ܟܠܐ ܠܢ ܓܒ ܕܐܘܐ ܟܬܒܐ ومرت الأيام. ܗܕܝܐ، ܝܥܢܝ، ܒܥܝܢ ܕܐܟܝ ܡܡܛܚ ܠܗ ܕܐܗܢ ܐܘܐ ܟܬܒܐ ܬܐ ܐܢܫ̈ܐ ܕܝܠܗ ܚܙܝܐ ܠܗ ܐܝܐ حلقة، بمعنى ܚܟܘܚ ܠܚܒܝܫܬܐ، مضامين، ܝܥܢܝ كطوسة، كمثال، إنه المقالات كانت تتضمن أية مواضيع. ܘܚܕܟܡܐ نماذج ܓܘܗ ܓܘܗ. ܡܢ ܐܢܐ مقالات ܕܟܬܒ ܠܝ كبيرة، أولا ܐܡܪܢ ܓܘ ܕܒܝܬ ܥܢܟܒܐ، ܐܝ عمود ܕܐܝܬ ܗܘܐ ܠܝ حديث الناس، ܟܠ مشاكل ܕܥܢܟܒܐ ܟܡ ܬܚܪܢ ܓܘܗ، ܐܝ ܚܕ ܡܢܕܝ ܐܚܪܢܐ. بعدين ܩܪܐ ܠܝ ܚܕ ܟܬܒܐ آشور المسيحية. ܘجانفيه. جانفيه، ܘܐܝܬ ترجمة. ܐܕܝܐ ܗܘܐ ܫܡܗ ܡܐ ܝܠܗ؟ مترجم ܕܝܗ؟ مترجم نافع توسا. نافع توسا. المهم، ܬܠܬܐ جزء ܝܠܗ. فكل جزء ܐܢܐ ܡܐ ܥܒܕ ܠܝ ضوء على كتاب آشور المسيحية. الجزء الأول. الجزء الأول. ܘܟܬܝܒܐ ܝܢ ܪܫܐ، وهكذا بالنسبة ضوء الجزء الثاني والجزء الثالث. ܝܥܢܝ تناولت ܡܢ ܝܐ ناحية؟ ܡܢ أي ناحية ܟܬܝܒܐ ܝܠܗ مثلا الوضع المسيحيين ذاك الوقت. ܟܠܗ ܟܬܝܒܐ ܝܢ، فܐܢܐ مختصر ܫܩܝܠܐ ܝܢ ܟܠ ܡܢܕܝ. اختيار جيد ܗܘܐ. ܪܒܐ ܨܦܝܝ. ܡܘ ܚܕ نموذج ܐܚܪܢܐ؟ ܐܝ موضوع ܕܐܢܐ ܓܝܡ ܠܝ كبيرة، دائما مناقشة ܟܥܒܕܢ ܡܢ ܟܠ أحزاب، ܡܢ منظمات، ܡܢ أكاديميين خاصة، ܐܢ ܕܟܐܡܪܝ مثلا اللغة الكلدانية واللغة الآشورية. ܚܕ مقالة ܟܬܒ ܠܝ الآراميون والآرامية. ܗܝ ܪܒܝ. اعتماد ܥܒܕ ܠܝ ܪܫ ܟܬܒܐ ܕܐܒܘܢܐ ܐܠܒܝܪ ܐܒܘܢܐ. ܗܘ فعلا، ܝܥܢܝ ܐܠܒܝܪ ܐܒܘܢܐ، ܠܘ ܟܠ ܪܫܘܬܐ ܡܘܚ ܐܠܒܝܪ ܐܒܘܢܐ ܗܘܐ ܕܐܗܐ وضع ܐܝ تفرقة ܠܐ ܟܐ ܗܘܐ ܒܝܢܬܢ. ܟܠܗ، ܝܥܢܝ، تأكيد المرحوم، ܐܠܗܐ ܡܚܣܐ ܠܗ، ܐܒܘܢܐ ܐܠܒܝܪ ܐܒܘܢܐ. ܝܥܢܝ تأكيد ܕܟܐ ܥܒܕ ܟܐ ܐܚܢܝ ܐܪܡܝܐ، لغة ܐܪܡܝ ܝܠܗ، ܟܠ ܡܢܕܝ ܐܪܡܝ ܝܠܗ. فܐܝܐ ܚܕ مشكلة ܥܒܝܕܐ ܝܘܢ، ܝܥܢܝ حتى ܟܬܝܒܐ ܝܘܢ آخر ملاحظة، خاصة الأكاديميين والمثقفين ܘܐܢܐ ܡܢܕܝܢ̈ܐ ܫܩܠܝ ܠܗܘܢ ܡܢ فكره، ܐܝܐ ܐܫܘܪܝ ܝܠܗ، ܐܝܐ ܟܠܕܢܝ ܝܠܗ، ܐܝܐ ܣܘܪܝܢܝ ܝܠܗ، ܐܝܐ ܠܐ ܟܕ ܡܐ ܝܠܗ، ܡܐ ܝܠܗ، ܡܐ ܝܠܗ، ܐܢܝ ܡܢܕܝܢ̈ܐ. ܟܠܗ شرح ܥܒܝܕܐ ܝܘܢ ܘرأي ܕܓܢܝ ܙܘܝܠܐ ܝܠܗ ܓܘܗ. ܪܒܐ ܨܦܝܝ. بالنسبة، ܘمقالة ܐܚܪܬܐ ܪܫ وضع كردستان بالذات وعراق. ܚܕ مقالة ܟܬܒ ܠܝ لماذا نقرأ التاريخ؟ ܐܢܐ برأيي ܟܠ ܒܪܢܫܐ تاريخ ܩܪܐ ܠܗ، مفروض استفادة ܥܒܕ ܡܢܗ. أكيد، ܫܩܠ عبر. عبر ܝܥܢܝ ܫܩܠ. ܚܘܪ ܐܢܐ إمبراطوريات قديم ܟܠܗ ܐܝܟܐ ܙܠܗ؟ ܐܫܘܪܝ ܟܡܪܬ، ܒܒܠܝ ܟܡܪܬ، عثماني ܟܡܪܬ، بريطاني ܟܡܪܬ، ܟܠܗ ܙܠܗ ܚܠܝܠܗ. ܐܝ مفروض ܐܝܐ تمام ܐܚܢܝ ܚܕ عبرة ܠܐ ܫܩܠܚ ܡܢ ܐܢ أغلاط ܕܐܢܝ ܥܒܕ ܠܗܘܢ، نتيجة سقوط ܝܗܘܐ. فطبعا ܕܐܗܐ ܐܚܢܝ ܓܘ ܝܐ مراحل ܕܟܦܝܬܘܚ، سواء ܟܠܗ شرق، ܟܠܗ ܕܐܟܝ ܕܟܐܡܪܝ ܠܗ عالم الثالث، ܗܐ؟ ܠܐ ܟܚܝܪܝ مصالح حزبية ضيقة، مصالح شخصية، ܝܐ ܒܬܚܡܢ ܓܘ ܐܢܝ ܕܡܝܬܐ ܝܠܗ ܪܫܗ، ܐܢܝ ܕܙܠܗ، ܐܢܝ ܕܐܬܐ ܠܗ، ܐܝ حكومة العراق، ܐܝ صدام حسين، ܐܝ ܗܘ ܐܚܪܢܐ، ܐܝ ܗܘ ܐܚܪܢܐ، ܟܠܗ ܙܠܗ ܕܐ ܚܕ عبر ܫܩܠܚ ܡܢ ܐܢ ܡܢܕܝܢ̈ܐ. مقال رائع، ܪܒܝ، اختيار رائع ومقال رائع فعلا، إنه نستمد العبر من أحداث الماضي. وبعدين أنا بالنسبة إلي كغاباتي، أنا يهمني تصحر، تصحر وبيئة، والتغيرات المناخية ܐܘܦ مهم ܝܠܗ. ܗܡ مقالة ܟܬܝܒܐ ܝܘܢ ܪܫ تصحر وبيئة، ܗܡ ܡܢܫܝܪܐ ܝܘܢ ܠܐܟܐ. ما شاء الله، ܝܘܬ منوع ܪܒܝ ܡܝܩܪܐ. فكبيرة مهم ܝܠܗ. ܪܒܐ بعدين ܪܫ عولمة ܘܪܫ علمانية. العولمة والعلمانية. العولمة ܠܚܘܕܐ ܘܟܬܝܒܐ ܝܘܢ مقالة، وعلمانية ܠܚܘܕܐ ܘܟܬܝܒܐ ܝܘܢ. أكيد. خاصة علمانية، علمانية ܟܚܫܒܝ ܐܢܫ̈ܐ ܕܐܟܝ ܟܐܡܪܝ كفر وإلحاد ܝܠܗ. علمانية ܠܐ ܗܕܟ. المهم شرح ܥܒܝܕܐ ܝܘܢ ܛܠܗ. علمانية ܡܐ ܝܠܗ، ܡܐ ܠܐ ܝܠܗ، لا ضد الدين ܝܠܗ ولا مجرد. فصل الدين عن الدولة. ܗܪ ܝܠܗ، بس ܠܐ مجرد خدمة تقديم ܟܘܕܬ ܐܕܝܐ. أمثلة ܐܚܪܢܐ، آخر ܡܢܕܝ، ܐܚܢܝ ܐܝܬ ܗܘܐ ܠܢ ܫܡܫܐ ܣܝܒܐ. ܫܡܫܐ ܣܝܒܐ ܠܟܘܝܐ ܓܪ ܫܡܝ ܐܝܬ ܓܘܗ. ܫܡܫܐ ܣܝܒܐ ܚܕ ܫܡܫܐ ܝܗܘܐ، ܚܕ ܩܠܐ كبيرة ܗܢܝܐ. بعدين ܫܢܬܐ 52 ܐܙܝܠ ܠܗ ܒܓܕܕ، ܚܡܫܐ مقامات تسجيل ܥܒܕ ܠܗ ܓܘ راديو ܒܓܕܕ. ܕܐ ܐܪܒܥܐ ܡܢܗ ܦܝܫܐ ܝܠܗ، ܚܕ ܡܢܗ ܣܟܪܐ، ولا زال صدى ܐܝܬ ܠܗ ܓܘ ܕكردستان، ܗܐ؟ ܐܢ ܐܩܠܐ ܡܡܐ ܣܝܒܐ ܚܕ ܐܢܫܐ، ܚܕ ܫܡܫܐ كبيرة مقتدر ܝܗܘܐ، حتى ܝܠܦ ܗܘܐ ܠܗ فرنسي ܡܢ ܩܫܐ ܦܘܠܘܣ ܥܓܡܝܐ ܠܟܘܝܐ ܝܗܘܐ ܚܕ فترة، ܟܡ ܡܠܦ ܗܘܐ ܠܗ، ܝܠܦ ܗܘܐ ܠܗ ܡܢܕܝ. ܦܐ ܐܢ ܡܢܕܝܢ̈ܐ ܟܠܗ تثبيت ܥܒܝܕܘ ܝܢ ܝܠܗ. ܡܠܘܐܐ ܕܡܓܘܒܝ ܠܗ ܪܒܝ ܝܠܗ فعلا ܫܡܫܐ ومغني. ܗܐ، متنوعة ܘܒܣܡܐ ܓܢܘܟ. ܝܗܘܐ ܛܘܦܣܐ جيدة، ܚܫܒܢ ܚܙܝܢܐ ܡܝܩܪܐ، ܝܥܢܝ ܡܛܐ ܠܗ فكرة ܛܠܘܟ ܒܘܬ مضامين. ܗܐ ܪܒܝ، ܡܘ ܒܥܝܬ ܐܡܪܬ؟ وهكذا بالنسبة ܐܝ ܟܬܒܐ ܕكردي، نفس الحالة، نفس الحالة. ܗܡ ܚܕܟܡܐ مقالات ܟܬܝܒܐ ܝܢ ܓܘܗ كبيرة مهمة. ܐܢ ܒܥܝܬ ܬܚܪܬܢ ܚܕܟܡܐ نماذج، ܝܥܢܝ عن مواضيع المقالات. ܣܘܪܝܐ ܕܟܘܝ ܟܬܝܒܐ ܝܢ ܪܫܗ، ܝܗܘܕܝ̈ܐ ܕܟܘܝ ܟܬܝܒܐ ܝܢ ܪܫܗ. ܗܐ، ܩܡ ܐܡܪܬ ܗܘܐ ܠܗ. عادات وتقاليد ܘܡܢܕܝ ܐܝܡܢ ܐܬܐ ܠܗ، ܐܝܡܢ ܦܣܐ ܠܗ، ܟܠܗ ܟܬܝܒܐ ܝܢ. كبيرة ܡܢܕܝܢ̈ܐ ܐܚܪܬܐ. ܪܫ ܚܕܟܡܐ شعراء ܟܬܝܒܐ ܝܢ ܐܘ ܕܟܘܝ، خاصة أحمد دلزار. أحمد دلزار ܚܕ شاعر مهم ܝܗܘܐ، ܟܬܝܒܐ ܝܢ ܪܫܗ. ܪܒܐ ܨܦܝܝ. ܨܦܝܝ ܪܒܝ، ܗܕܝܐ ܠܐܟܐ ܒܐܬܐ ܓܘ ܒܠܝ ܐܬܐ ܠܗ ܚܕ سؤال، ܐܢ ܡܣܡܚܬ ܠܝ. تفضل. ܝܥܢܝ ܐܝ ܕܡܘܚܙܐ ܠܘܟ ܐܘܐ ومرت الأيام ܟܬܒܐ ܒܠܫܢܐ ܥܪܒܝܐ، اللغة العربية. نعم. ܘܐܘܐ نفس الفكرة ونفس المعنى ܝܠܗ، ܐܝܢܐ ܒܠܫܢܐ ܩܘܪܕܝܐ، يعني باللغة الكردية. ܨܦܝܝ ܪܒܝ، ܐܢܐ ܠܐ ܟܒܢ ܥܒܕܢ ܬܐ ܡܝܩܪܘܬܘܟ، ܝܥܢܝ إحراج، ܝܥܢܝ مقامك كبير ܓܒܢ، ܘܟܠ ܐܝܩܪܐ ܐܝܬܢ ܛܠܘܟ. ܡܘܕܝ ܒܘܬ ܠܫܢܢ ܣܘܪܬ، ܠܝܬ ܠܘܟ ܟܘ ܡܢܕܝ؟ لا، أي مشكلة، أي مشكلة. أرجو، يعني، آسف للسؤال، بس طرح نفسه، السؤال يطرح نفسه. يعني مطبوع بالعربية ومطبوع بالكردية، ܘܒܪܩܘܒܠܝ ܝܬܝܒܐ ܚܕ ܐܢܫܐ ܡܝܩܪܐ ܣܘܪܝܐ، ܓܪܓ ܡܒܩܪܢ ܣܘܪܬ ܟܐ. تمام ܝܠܗ، علما ܐܢܐ ܫܡܫܐ ܝܢ ܗܘܐ. ܐܝ ܒܪܫ ܕܝܐ بعد، ܒܪܫ ܕܝܐ ܝܗܘܐ ܫܡܫܐ. إذا ܠܟܐ ܝܠܗ ܚܕ ܡܢܕܝ ܒܣܘܪܬ. ܠܚܕ ܫܢܬܐ ܕ62 ܐܢܐ ܗܪ ܚܕܡܢ ܗܘܐ ܒܥܕܬܐ. ܝܥܢܝ حتى ܫܢܬܐ ܕ56، ܐܚܢܝ ܗܘ ܢܩܠܐ ܟܘܝ ܘܥܢܟܒܐ ܘܫܩܠܒܐ ܡܛܪܢܝܐ ܥܐܕܐ ܕܟܪܟܘܟ ܝܘܚ ܗܘܐ. ܟܠܢ ܠܐ ܗܘܐ، ܐܪܒܝܠ ܠܝܬ ܗܘܐ ܡܛܪܢܝܐ. ܡܛܪܢ ܐܦܪܝܡ ܓܓܝ ܡܚܘܣܝ ܐܬܐ ܠܗ ܠܟܘܝ، ܚܫܒܬܐ ܦܝܫ ܠܗ ܟܠܗ ܚܫܟܘܢܝܬܐ ܐܢܐ ܚܕܡܢ ܗܘܐ ܠܗ ܓܘ ܪܙܐ. ܐܢܐ ܣܪܦܐ ܕܚܡܫܐ ܕابتدائي ܝܢ ܗܘܐ. ܐܡܪ ܐܫܬܐ مخلص ܠܗ ܚܫܬ ܚܢܐ ܟܬܢ ܓܠܒܠ ܠܘܟ séminaire. ܘܡܣܟܢܐ ܠܐ ܕܒܠܗ، ܬܪܝ ܫܢ̈ܐ ܕܒܠܗ، ܐܠܗܐ ܡܚܣܐ ܠܗ. المهم، طبعا ܐܢܐ séminaire ܥܒܕ ܠܝ ܗܠ ܫܢܬܐ 62. ܒܣ ܐܢܐ ܚܕ ܡܢܕܝ، ܚܪܬܐ ܓܙ ܠܝ، ܚܕ ܡܢܕܝ ܦܝܫ ܡܢܝ استمرار ܠܐ ܥܒܕ ܠܝ ܐܠܗ. ܓܘܫܡܐ ܟܡܢ ܫܢ̈ܐ. ܓܘܫܡܐ ܬܦܘܫܩܐ. ܠܐ ܥܒܕ ܠܘܟ استمرار، ممارسة. ܠܐ ܥܒܕ ܠܝ. ܟܡܢ ܫܢ̈ܐ ܘܕܐܫ ܚܣܟܘܕܢ ܝܠܦܢܐ، ܠܐ ܒܓܠܦܢܐ ܒܝ ܥܘܡܪ، ܠܐ ܟܬܐ. ܒܠܐ ܪܒܝ، ܒܡܨܝܢܬܐ ܝܠܗ، ܝܥܢܝ إذن ܠܐ ܝܗܘܐ، ܝܥܢܝ ܐܢܬ ܒܥܝܬ ܗܘܐ ܒܣ ܠܐ ܝܠܗ ܗܘܝܬܐ فرصة. ܘܝܐ ܫܡܫܐ ܗܘܬ ܘܝܕܐ ܚܠܡܬ ܓܘ ܥܕܬܐ، عوضت ܕܐܟܝ ܕܐܡܪܝ، ܒܣ مهم ܝܥܢܝ. ܚܘܠܡܢܐ ܛܒܐ ܚܝܪܐ. ܨܦܝܝ ܪܒܝ، ܗܕܝ ܐܚܢܢ ܙܝܠܢ ܘܐܦ ܚܙܝܢ̈ܢ ܡܝܩܪ̈ܐ ܒܝܕܥܝܐ ܝܠܗ ܐܢܐ ܬܪܝ ܟܬܒ̈ܐ ܒܠܫܢܐ ܥܪܒܝܐ ܒܠܫܢܐ ܩܘܪܕܝܐ، ومرت الأيام، مع الأيام، ܝܠܗ مجموعة مقالات في مراحل مختلفة ܡܨܚ ܐܡܪܚ، ܘܒܘܬ مواضيع مختلفة. ܐܕܝܘܡ ܝܘܡܐ، ܐܕܝܘܡ ܝܘܡܐ، 2026، ܐܢܐ ܫܒܩܚ ܠܗܘܢ، ܡܢܫܚ ܠܗܘܢ. ܐܢ ܟܒܬ ܟܬܒܬ مجموعة مقالات أخرى، ܘܒܬܪ ܗܕܟ ܒܪܝܢܬܐ ܝܠܗ ܕܨܠܝ ܓܘ ܚܕ ܟܬܒܐ، ممكن ܗܘܐ ومرت الأيام جزء ثاني. ܐܝܬ ܠܝ ܒܗܣ ܡܐ ܒܟܬܒܬ؟ ܐܘܐ ܝܠܗ ܫܘܐܠܐ ܪܒܝ، ܐܘܐ ܝܠܗ سؤال. ܒܗܣ ܡܐ ܒܟܬܒܬ ܐܕܝܘܡ ܝܘܡܐ؟ ܐܢ ܒܥܝܠܘܟ ܥܒܕܬ نص، يعني جزء ثاني، ما هي المواضيع اللي راح تختارها؟ ܐܢܐ ܡܢܫܚ ܠܗܘܢ، ܙܠ ܠܗܘܢ. ܐܝ، ܗܝܟ ܡܢܫܚ ܠܗܘܢ. ماذا ستختار للكتابة عنه؟ ܐܝܬ ܠܝ ܬܪܝ مقالة ܐܚܪܢܐ ܐܝܬ ܠܝ ܟܬܝܒܐ ܝܢ ܓܘ ܪܓܐ ܟܘܪܕܣܬܢ. ܒܣ ܕܐܗܐ ܒܗܣ ܡܐ؟ ܗܐ؟ موضوع ܕܝܗ ܡܝܠܗ، يعني اهتمامات ܕܡܝܩܪܘܬܘܟ ܐܕܝܘܡ ܝܘܡܐ بعد هذه المرحلة. ܚܕ مقالة ܟܬܝܒܐ ܝܢ ܪܫ طريق الحرير. طريق الحرير ܘالصين، ܕܐܗܐ ܕܟܘܕܐ ܠܗ، ܟܠܗ ܥܠܡܐ موضوع اقتصادي. ܚܕ مقالة ܪܫܗ ܟܬܝܒܐ ܝܢ. ܐܝܬܪ، ܕܐܗܐ ܠܐ ܝܠܗ ܡܘܚܟܡܬܐ، ܠܐ ܒܟܬܒ ܟܒܝܪܐ. ܚܢܐ ܐܠܗܐ ܝܗܒܠܘܟ ܚܘܠܡܢܐ ܛܒܐ، أحكام العمر ܐܢܝ ܠܐ ܟܫܒܩܢ ܣܟܪܝ، ܐܢܝ ܟܫܒܩܢ ܠܗܘܢ ܓܒ ܓܢܝ. ܐܢ ܟܬܒܢ، ܘܗܡ ܟܘܕܢ مناعة ܕܠܝܬ ܠܝ ܥܒܕܢ ܠܗ ܚܕ ܟܬܒܐ ܐܘ كراس. كراس، لا بأس. على الأقل، ܗܐ. ܨܦܝܝ ܪܒܝ، ܝܥܢܝ ܡܝܩܪܘܬܘܟ، ܝܥܢܝ ܐܠܗܐ ܝܗܒܠܘܟ ܚܘܠܡܢܐ ܛܒܐ ܚܝ̈ܐ ܝܪ̈ܝܟܐ، ܝܥܢܝ ܝܘܬ ܒܗܘ عمر ܒܪܝܟܐ، ܘܐܚܢܢ ܐܕܝܘܡ ܝܘܡܐ ܒܚܙܝܐ طوارة ܗܘܐ ܠܗ وتقدم تكنولوجي وتقدم رقمي وإلكتروني، ܟܠ ܡܢܕܝ ܦܝܫ ܠܗ، ܝܥܢܝ ܟܬܒܐ ܟܬܝܒܐ إلكتروني، بينما ܐܘ ܟܬܒܐ الورقي، ܝܥܢܝ ܐܝܬ ܫܘܦܐ ܕܓܢܗ، ܐܝܢܐ التطور والمواكبة ܒܐܡܪܝ ܠܘܟ أيضا ضرورية ܝܠܗ، ܐܚܢܢ ܓܪܓ ܗܘܚ مواكبين. ܦܕܐܟܝ ܝܠܗ تقييم ܕܡܝܩܪܘܬܘܟ؟ ܬܚܡܢܢ ܐܢܐ ܓܘ ܕܐܝ تكنولوجيا ܕܐܗܐ، ܝܥܢܝ، ܣܡ ܡܢܕܝ تعويض ܕܟܬܒܐ ܠܐ ܟܐ ܥܒܕ. ܟܐ ܐܕܝܘܡ ܠܐ ܟܐ ܥܒܕ تعويض الكتاب الورقي. ܐܕܝܘܡ ܟܬܒܐ ܕإلكتروني، ܐܕܝܘܡ ܩܪܝܬ ܩܐ ܕܗܘ ܡܙܝ ܠܗ، ܚܠܨ ܠܗ، ܠܐ ܟܚܙܠܬ ܗܘܐ. ܒܣ ܐܝ ܟܬܒܐ ܟܐ ܦܐܫ. ܦܐܫ ويا البشر. ܗܕܟ ܝܠܗ. ܪܒܝ ܕܐܟܝ، ܝܥܢܝ ܟܠ ܡܢܕܝ، ܝܕܥܬ ܡܝܩܪܘܬܘܟ ܐܝܬ إيجابيات ܘܐܝܬ سلبيات. ܝܥܢܝ من إيجابيات النص الإلكتروني، ܚܙܝ ܪܒܝ ܐܚܢܢ ܓܪܓ ܠܐ ܡܢܫܚ إنه أولا انتشار، ثانيا سرعة. بلحظة ܐܬܝ ܐܝ ܒܘܚܙܬ بنفس اللحظة. ܝܠܗ صحيح ܝܠܗ، ܒܣ تعويض ܟܬܒܐ ܠܐ ܟܐ ܥܒܕ. أكيد، ܐܢܐ ܡܢܘܟ ܝܢܐ ܓܘ ܕܐܝܐ. وإلا ܐܝ تكنولوجيا ܕܐܗܐ ܐܝܬܢ عظيم ܝܠܗ، ܝܥܢܝ، ضروري نواكبها وناخذ إيجابيات ܕܝܗ. ܟܠ ܡܢܕܝ ܕܒܝ ܬܚܡܢ. ܨܦܝܝ ܪܒܝ، ܐܢܐ ܒܥܝܢ ܒܩܪܢ ܗܘܐ ܐܢ ܐܝܬܠܘܟ، ܝܥܢܝ، ܬܪܡܝܬܐ ܣܦܪܝܐ، مشاريع أدبية قادمة، ܒܣ ܐܢܬ ܐܡܝܪܘܟ ܕܐܢ ܐܝܬܠܘܟ مجموعة أو عدد من المقالات ܟܒܬ ܟܬܒܬ، ܐܝܓܗ ܐܢ ܡܛܐ ܠܗ ܠܚܕ ܡܢܝܢܐ ܥܒܕܬ ܠܗ كراس، ܚܝܠܐ ܕܐܠܗܐ. ܐܢ ܗܘܐ مجال، ܐܢ ܟܬܒܢ بعد، ܠܐ مشكلة، ܠܐ ܟܘܕ ܠܗ. ܪܒܐ ܨܦܝܝ ܪܒܝ. ܗܘ ܒܣܝܡܐ. ܡܘܕܝ ܐܚܪܢܐ ܒܥܝܬ ܒܘܬ ܕܐܢܝ ܬܠܬܐ ܟܬܒ̈ܐ ܩܕܡ ܕܐܚܢܢ ܢܝܚܐ ܢܝܚܐ ܡܛܝܐ ܠنهاية ܥܕܢܐ؟ كتاب الرابع ܐܝܬ ܠܝ. ܗܐ، ܗܘ ܒܣ ܝܠܗ، ܚܟܝ ܠܢ ܒܣܗ. ܗܘ ܪܫ حزب الشيوعي ܕܟܘܝ ܝܠܗ. ܠܐ ܝܠܗ طبيعة؟ ܠܐ، ܒܒܝ طبيعة، ܒܣ ܠܐ طبيعة، ܒܣ ܠܐ ܟܡܠܬ. ܠܐ ܬܘܐ ܠܘܟ نسخة ܡܢܗ. ܪܒܐ ܨܦܝܝ. ܨܦܝܝ ܪܒܝ، ܝܥܢܝ ܐܢܐ ܐܡܝܪܝ ܛܠܘܟ ܦܝܫ ܠܢ ܚܕܟܡܐ دقيقة ܓܘ ܕܐܝܐ ܚܠܩܬܐ، ܝܥܢܝ ܒܠܟܐ ܕܗܘܐ ܠܢ ܚܕ سؤال عام ܒܘܬ ܕܐܢܝ ܬܠܬܐ ܟܬܒ̈ܐ ܩܕ ܝܗܒܚ ܠܗ ܚܩܘܬܐ، ܐܝܬܠܘܟ ܐܚܪܢܐ ܡܢܕܝ ܟܒܬ ܐܡܪܬ، ܚܕ ملاحظة ܡܢܕܝ ܟܒܬ ܐܡܪܬ، ܝܢ تقريبا ܩܡ ܝܗܒܚ ܠܗ ܚܩܐ؟ والله أولا ܐܢܐ ܟܒܝܪܐ ܟܫܟܪܢܘܟ ܒܐܝ لقاء. واجب ܝܠܗ ܪܒܝ، بالعكس. ܘܐܢܐ ܟܛܠܒܢ ܡܢ مثقفين ܕܐܘܡܬܢ اهتمام ܝܗܒܝ ܓܘ ثقافة ܒܘܫ ܡܢ ܡܢܕܝܢ̈ܐ ܐܚܪܢܐ. ثقافة ܡܐ ܝܠܗ ܐܕܝܘܡ؟ ܐܕܝܘܡ ܚܕ ܡܢܕܝ ܝܕܥܬ ܡܬܦܬ ܠܗ ܠܥܠܡܐ. ܡܬܦܬ ܠܗ ܠܥܠܡܐ ܓܘ ܚܕ أسلوب شيق، حتى ܗܝ ܒܐ ܥܠܡܐ ܩܪܐ ܠܗ. ܕܐ ܐܝܬܢ ܟܬܒܐ، ܐܢܐ ܗܘ ܒܚܢܐ ܚܕ ܟܬܒܐ ܩܪܐ ܠܝ، ܚܙܐ ܠܝ ܚܕ ܟܬܒܐ، ܠܐ ܬܘܐ ܒܓܙܠܗ ܡܢܝ، ܚܠܟܡ ܒܚܠܨܢܗ. ܪܒܐ ܨܦܝܝ. ܐܢܐ ܟܬܒܐ ܕܒܝ ܗܕܟ ܗܘܐ فعلا. ܝܥܢܝ ܟܬܒܐ ܟܬܒܬ ܡܘ ܥܓܙ ܦܝܫܬ ܡܢܗ ܠܐ ܝܗܒܘܟ ܟܬܒܬܐ، ܠܐ. ܗܪ ܟܬܒܐ في سبيل ܟܬܒܐ، ܠܐ. في سبيل فكرة ܡܬܦܬ للشعب، فكرة ܡܬܦܬ ܠܚܒܪ̈ܘܬܘܟ، فكرة ܡܬܦܬ ܠܐܚܘܬܘܟ، ܚܬܘܬܘܟ، ܐܢܝ ܡܢܕܝܢ̈ܐ. ܐܝ مهم ܝܠܗ. أكيد. وهذا هو. ܨܦܝܝ ܪܒܝ، ܐܢܐ ܩܕܡ ܕܚܬܡܢ ܒܥܝܢ ܚܕ ܒܘܩܪܐ ܓܘܢܝܐ، ܚܕ ܫܘܐܠܐ، سؤال عام. ܗܕܝܐ ܐܚܢܢ ܐܝܟ ܕܝܕܥܬ ܪܒܝ ܝܘܚ ܚܕ ܥܡܐ عتيقة، ܝܥܢܝ شعب عريق. ܝܥܢܝ ܐܝܬܢ حضارة ܘܐܝܬܢ تاريخ ܘܐܝܬܢ ܣܦܪܘܬܐ ܘܡܪܕܘܬܐ، أدب وثقافة. ܝܥܢܝ ܐܚܢܢ ܝܘܚ شعب عريق ܓܘ ܟܠ مجالات، ومنها الأدب والثقافة ܘܫܪܟܐ. ܘܐܝܬܢ ܗܘܝܐ ܚܕܟܡܐ ܫܡܢ̈ܐ، أسماء لامعة، ܓܘ ܟܠ مراحل التاريخ، عتيقة ܘܚܕܬܐ ܘܐܦ ܐܕܝܘܡ. ܨܦܝܝ، ܡܢ ܐܕܝܘܡ ܒܬܪ ܕܥܬܝܕ، المستقبل، ܥܠܝܡ̈ܐ، شباب ܕܝܢ، وفي ظل تغير الاهتمامات ܐܕܝܘܡ ܝܘܡܐ بسبب ܕܐܘܐ تطور ܕܝܠܗ ܗܘܝܐ ܘܕܐܢܝ تشعبات ܕܚܝܘܬܐ، ܒܚܫܒܬܘܟ ܪܒܝ، ܒܬܪ ܡܢ ܢܣܝܘܢܐ ܡܝܩܪܐ ܕܡܝܩܪܘܬܘܟ ܘܡܢ ܥܘܡܪܐ ܒܪܝܟܐ ܕܡܝܩܪܘܬܘܟ، ܥܠܝܡ̈ܐ، شباب ܕܝܢ ܐܕܝܘܡ ܝܘܡܐ، ܡܨܚ ܬܟܠܚ نعتمد ܐܠܝܗܝ إنه بحيث يكملون المسيرة تحديدا ܓܘ مجال الأدبي والثقافي، يعني الأدب، القصة، الشعر، الرواية، المقالات، الفكر، ܐܢܝ ܡܢܕܝܢ̈ܐ، ܝܢ الاهتمامات ܒܐܘܐ مجال ܕܬܩܠ لحساب مجالات أخرى؟ ܒܪܥܝܢܐ ܕܡܝܩܪܘܬܘܟ. ܚܩܘܬܐ ܐܬܘܟ ܪܫ شباب، ܐܕܝܘܡ شباب ܠܐ ܝܘܡܘܟ قديم. ܕܐܗܐ شاب ܕܐܕܝܘܡ ܐܝ وضع اقتصادي تحطيم ܕܥܒܝܕܐ. تخرج ܟܘܬ ܕܝܬܝ ܗܘܐ ܠܒܝܬܐ، ܦܝܫܐ ܝܠܗ عالة ܪܫ عائلة، ܗܐ؟ ܦܐ أبسط ܡܢܕܝ ܟܐ ܬܚܡܢ ܓܘܗ ܡܐ ܝܠܗ هجرة. ܐܝ هجرة ܟܡ ܩܛܠܐ ܠܢ ܐܚܢܝ. ܪܒܐ ܐܝܬܠܗ ܡܥܒܕܢܘܬܐ سلبية. وبعدين شاب ܐܓܪ ܚܕ وسيلة معيشة ܠܐ ܗܘܐ ܠܗ، ܟܬܚܡܢ ܓܘ أدب، ܟܬܚܡܢ ܓܘ ثقافة، ܠܐ. ܟܬܚܡܢ ܓܘ حياة ܕܓܢܝ ܘܡܐ ܥܒܕ ܡܐ ܠܐ ܥܒܕ، ܐܝܠܗ ܐܚܢܝ مشكلة ܐܕܝܘܡ ܐܝܠܗ. ܣܝܚܘ ܓܘ مئات الشباب ܕܓܙܐ ܠܝ بشوارع، لا تعيين، لا ܫܘܠܐ ولا ܒܕܝ. فܐܝ أبد ܠܐ ܒܬ تأثير ܟܘܕܐ نفسيته. ܡܝܟܐ، ܓܢܝ ܟܡܚܐ ܠܗ ثقافة، ܓܢܝ ܟܡܚܐ ܠܗ الأحزاب، ܓܢܝ ܟܡܚܐ ܠܗ، لا. وإنما ܕܐ خاصة شباب ܢܦܝܠܐ ܝܠܗ ܒܬܪ ܚܕܟܡܐ أحزاب في سبيل راتب، في سبيل ܚܕ ܡܢܕܝ حاصل. وإلا ܠܐ، رحوقة من ثقافة. أصلا ܟܬܒܐ ܦܝܫܐ ܝܠܗ دشمنه. شاب ܠܐ ܟܕ ܟܬܒܐ ܩܪܝ ܚܘܠ ܕܐܗܐ. قليل، ܠܐ ܟܐܡܪܢ ܠܐ، ܐܝܬܢ ܚܕܟܡܐ شباب مثقفين ܐܝܬܠܢ، دور ܐܝܬܠܗܘܢ، ܒܣ شعراء ܐܝܬܠܗܘܢ، كبير شعراء ܐܝܬܠܢ، ܡܢܕܝ ܐܝܬܠܢ، ܒܣ ܐܝ ܟܠ ܡܢܕܝ ܠܐ ܝܠܗ. ܟܬܒ̈ܐ ܣܝܚܘܪ مكتبات، ܡܢܝ ܩܪܘ ܠܗܘܢ؟ ܠܐ، ܗܝܟ ܐܢܫܐ ܠܐ ܩܪܘ ܠܗܘܢ. ܐܚܢܝ ܓܘ متقاعدين، أول ما ܬܚܡܢܢ ܐܡܪܢ متقاعد ܟܬܒܐ ܩܪܝ. ܩܡ ܠܢ مكتبة ܡܬܒܠܢ. مكتبة ܡܬܒܠܢ ܓܘ مئات الكتب ܙܠܢ ܘܐܬܐ ܠܗ ܛܠܢ، بس مع هذا حتى المتقاعدين ܕܐܗܐ ܠܐ ܒܥܝ ܟܬܒܐ ܩܪܝ. وكيف بالشباب؟ ܠܐ، ܐܝܠܗ مشكلة. ܒܣ ܪܫ ܐܝܐ الشباب ܐܝܬܠܢ، والله شاعر ܝܠܗܘܢ، ܟܬܒܝ، بس مقارنة بمجموع الشباب ܢܩܨܢܐ ܝܠܗܘܢ. قديم ܒܘܫ ܛܥܘܢܝܐ ܝܢܐ، قديم شباب ܕقديم، زمان ܕܝܕܢ، ܟܠܗ طلاب ܩܪܚ ܗܘܐ، إنشاء ܡܟܬܒܐ ܓܘ مدرسة، ܕܐܗܐ ܐܝ ܡܢܕܝ ܠܐ ܦܝܫܢ. ܢܩܨܢܐ ܝܠܗ، ܝܥܢܝ، ܟܬܒܬ ܠܐ ܟܬܒܬ، استفادة ܠܝܬ ܠܗ ܕܐܗܐ. ܨܦܝܝ ܪܒܝ، ܡܐ ܝܠܗ المطلوب ܩܕ ܐܘܐ واقع ܥܒܕܚ ܠܗ قصة ܒܘܫ ܛܒܐ، ܝܥܢܝ؟ ܐܚܪ، ܠܐ ܟܐܡܪܢ الحالة الاقتصادية كبيرة، الحالة الاقتصادية مهمة، بالدرجة الأولى ܝܠܗ. فأنا ܐܓܪ حالة، ܐܓܪ معيشتي مضمون ܗܘܝܐ، ܐܝܒܗ ܟܠ ܡܢܕܝ ܥܒܕ. ܐܝܒܗ ܦܠܚ، ܐܝܒܗ ܟܬܒ، ܐܝܒܗ ܩܪܐ، ܐܝܒܗ ܝܠ ܓܘ مجتمع، مو مجرد ܕܐܗܐ، خاصة ܐܝ مرض ܦܝܫܐ ܝܠܗ ܬܐ شباب ܟܕ، ܐܝ مشكلة ܝܠܗ ܝܥܢܝ. فعلا. ܚܕ تطور ܝܠܗ ܪܒܝ، ܦܘܐ ܚܕ من ضرورات الحياة ܝܠܗ ܦܝܫܐ، لكن بالاستعمال الإيجابي. مستعملة ܩܐ الإيجابي. إيجابي، مو ܩܐ ܡܢܕܝ ܐܚܪܢܐ، ܐܝ مشكلة ܝܠܗ. ܣܝܚܘܪ ܝܠ ܙܥܘܪܐ ܙܥܘܪܐ مشغول ܝܠܗ ܓܘ ܐܝܢܐ، ܓܘ ساعات. ܓܘ ساعات. ܐܝ مشكلة ܝܠܗ ܕܐܗܐ. ܗܕܟ ܝܠܗ ܪܒܝ. ܐܢܐ ܟܠ ܩܡ ܡܓܚ ܠܘܟ ܐܕܝܘܡ ܒܘܐ. ܨܦܝܝ ܪܒܝ، ܐܢܐ ܩܡ ܚܬܡܢ ܒܥܝܢ ܚܕ ܒܘܩܪܐ ܗܕܟܐ ܐܡܪܚ ܡܣܪ، هو سؤال سريع، ܡܢ ܬܪܝ ܦܪ̈ܥܐ، من فرعين. الفرع الأول ܚܘܫ ܐܡܪܚ ألف، ܝܥܢܝ ܡܝܩܪܘܬܘܟ ܡܢ تجربة، ܡܢ ܢܣܝܘܢܐ الكتابة، ܟܬܝܒܬ، ܬܐ ܡܢܝ ܕܩܪܝܐ، لمن قرأت وتقرأ. الفرع الثاني، كرئيسة إدارية منتدى المتقاعدين في ܥܢܟܒܐ، ܡܢ خبرة ܕܡܝܩܪܘܬܘܟ، إنه ܡܐ ܝܠܗ نصيحة ܕܝܘܟ ܩܐ مؤسسات ܕمجتمع مدني ܩܐ ܕܗܘܝ أكثر فعالية ܓܘ مجتمع. فܕܝܪܚ للفرع الأول، إنه كتبت حضرتك عدة كتب، لمن قرأت وتقرأ؟ فطبعا، ܟܘܕ ܐܢܐ ܟܘܕ ܒܪܢܫܐ ܚܕ ܡܢܕܝ ܟܬܒ، ܚܘ ܬܐ ܓܢܝ ܠܐ ܟܬܒ. اعتيادي ܬܐ شعب ܟܬܒ غير. أكيد. اعتيادي ܟܬܒܠܢ، وفعلا بالنسبة ܠܟܬܒ̈ܝ، ܟܘܕ ܟܡ طبعن ܠܗܘܢ، توزيع ܟܡ ܥܒܕܚ ܠܗܘܢ، ܝܥܢܝ ܡܘ ܐܕܝܐ توزيع ܦܝܫܠܗܘܢ بسرعة، بسرعة. ܕܐ ܟܡ ܚܕܟܡܐ نسخ ܘܓܢܝ حصلن ܓܒ ܓܢܝ ܗܘܝ ܬܐ حالة طارئة ܠܐ ܦܝܫܠܗ ܠܝ. قصدي ܝܥܢܝ ܐܝ كبيرة مهمة ܝܠܗ ܠܐܬܝ. بالنسبة ܕܬܪܝ. ܠܐ، ܪܒܝ ܒܚܠܬܐ بالنسبة ܠܕܩܡܝܬܐ من بعد ܐܝܬ سؤال إنه ضمن السؤال، ܐܝܬܘܟ مطالعات، يعني تقرأ كتب لأسماء معروفة بالأدب، بالتاريخ، بالسيرة، بالتوثيق، ܝܢ بس مجرد صحف ومجلات؟ لا، لا، بالعكس، ܐܢܐ ܒܓܢܝ خاصة كتب التاريخ والسياسة كبيرة ܩܪܝܢ. ܩܪܝܐ ܘܛܪܐ، أول مجال. ܐܝܬ ܠܝ مكتبة بحدود 1000 ܟܬܒ̈ܐ ܐܝܬ ܠܝ ܒܫ. ما شاء الله. ܟܠܗ ܩܪܝܘܝܢ. ܟܠܗ ܩܪܝܘܝܢ ܘܚܕܟܡܐ مصادر ܝܠܗ ܘܚܕܟܡܐ ܐܕܝܐ ܝܠܗ. فحتى نقلاتا ܡܢ عائلة ܬܘܫܬ ܒܫܟܝܠܐ ܟܬ ܪܫ ܩܪܝܐ. ܪܒܐ، ܪܒܐ، ܪܒܐ ܝܗܒܠܗ ܥܕܢܐ ما استفادة ܐܝܬ ܠܗ، ما ܐܕܝܐ ܐܝܬ ܠܗ، وهكذا. أوكي ܪܒܝ، ܐܕܝܐ ܦܥܘܐ فرع ܕܬܪܝ إنه منظمات مجتمع مدني، ܝܥܢܝ ܡܢ خبرة ܕܝܘܟ، ܝܥܢܝ ܐܚܢܝ ܓܘ منتدى المتقاعدين ܚܕ مبادرة ܥܒܕ ܠܗ ܘܩܬ ܕܓܢܐ منظمات المجتمع المدني ܟܡ ܓܡܥܚ ܠܗܘܢ. ܘفترة ܬܫܥܐ ܝܘܚ ܗܘܐ. ܬܫܥܐ منظمات ܝܘܚ ܗܘܐ. ܚܕ لجنة تنسيقي تشكيل ܥܒܕ ܠܢ. ܟܠ منظمة ܬܪܝ نفر̈ܐ. فܐܢܐ رئيس لجنة تنسيقي ܝܢ ܗܘܐ، ܐܝܬ ܗܘܐ ܡܢܝ ܬܪܝ ܐܚܪܢܐ ܫܘܠܐ يومي ܡܦܨܚ ܗܘܐ ܠܗ. المهم ܟܒܝܪܐ ܡܢܕܝܢ̈ܐ ܥܒܕ ܠܢ، اجتماعات ܥܒܕ ܠܢ، ܡܢܕܝ ܥܒܕ ܠܢ. ܘܐܢܐ ܐܚܢܢ ܠܝܬ ܗܘܐ ܒܢ قيادة ܕܐܝ ܡܢܕܝ ܥܒܕܚ ܗܘܐ وتشكيل ܥܒܕܚ ܗܘܐ، ܙܠܢ ܠܝܟ أحزاب، ܙܠܢ ܠܝܟ منظمات، ܟܠܗ ܟܡ ܓܡܥܚ ܠܗܘܢ. ܚܡ ܒܣ ܕܐܗܐ ܬܪܝ ܐܢܫ̈ܐ ܠܝܬܢ ܥܒܕ ܠܗ، وإلا يمكن ܒܪܝܬܐ ܒܠܐ. ܒܣ ܒܪܝ ܟܒܝ ܚܕ محرك. محرك وتنسيق وقول وفعل ܕܐܟܝ ܕܐܡܪܝ. ܪܒܐ ܨܦܝܝ ܪܒܝ، ܗܘܝܬ ܟܒܝܪܐ ܒܣܝܡܐ. ܐܢܐ ܒܢ ܡܓܗܢ ܒܘܫ ܡܢ ܗܕܟܐ. ܗܐ ܪܒܝ، ܡܘܪ ܡܘ ܒܥܝܬ ܐܡܪܬ ܡܢܕܝ ܐܚܪܝܐ؟ ܗܘܝܬ ܒܣܝܡܐ، ܝܥܢܝ، شكرا. ܡܝܩܪܘܬܟ ܗܘܝܬ ܒܣܝܡܐ ܪܒܝ، ܚܠܩܬܐ ܒܣܝܡܬܐ ܗܘܐ، ܒܚܝܠܐ ܕܐܠܗܐ ܐܦ ܚܙܝܢ̈ܐ ܡܝܩܪ̈ܐ ܦܨܚ ܒܓܘܗ، ܒܛܠܒܚ ܠܘܟ ܚܘܠܡܢܐ ܛܒܐ ܘܚܝ̈ܐ ܝܪ̈ܝܟܐ ܩܐ عطاء ܒܘܫ ܙܘܕܐ ܒܚܝܠܐ ܕܐܠܗܐ، ܟܒܝܪܐ ܒܣܝܡܐ، ܬܘܕܝ. ܐܢܐ ܫܛܠܒܢ دائما ܬܩܡܐ ܐܙܘܟ ܐܚܬܘܢ ܘبرنامجܘܟܘܢ وإذاعة وكل ܡܢܕܝ هذا. ܟܠ ܐܝܩܪܐ. ܒܣܝܡܐ ܝܥܢܝ. ܟܠ ܐܝܩܪܐ ܪܒܝ، ܛܥܢܐ ܡܢܬܐ. شكرا. ܚܙܝܢ̈ܐ ܡܝܩܪ̈ܐ، ܗܠ ܐܟܐ ܡܛܚ ܠܚܬܡܬܐ ܕܐܗܐ ܚܠܩܬܐ ܕܝܗܘܐ ܥܡ ܪܒܝ ܡܝܩܪܐ عبد المسيح سلمان ܣܘܪ، ܚܕܟܡܐ، ܐܡܪܚ، ܣܝܡܬܐ، مؤلفات ܕܡܝܩܪܘܬܐ ܕܝܗ ܣܒܪܢ ܕܡܥܒܪܚ ܚܕ ܥܕܢܐ ܒܣܝܡܬܐ ܥܡܢ. ܗܠ ܚܠܩܝ̈ܬܐ ܐܬܝܢ̈ܐ ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.